ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܠ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ، ܐܡܝܢ. ܡܢܕܝ ܩܕܡܝܐ ܪܡܫܘܟܘܢ ܛܒܐ، ܐܝ ܕܫܟܪܚ ܠܗ ܡܠܟܐ ܕܡܠܟ̈ܐ ܕܝܠܗ ܝܗܒܐ ܐܝܐ ܦܪܣܬ ܗܡܫܐ ܩܬܢ ܕܝܘܚ ܒܓܡܥܝܐ ܒܚܘܒܐ ܕܝܗ ܘܒܚܒܪܐ ܕܝܗ. ܛܥܢܢܐ ܕܡܢܬܐ ܝܘܚ من ܪܥܝܐ ܛܒܐ، ܕܝܠܗ ܗܡܫܐ ܡܪܚܘܡܐ ܥܠܢ ܘܚܘܒܐ ܕܝܗ ܒܫܒܩܗ ܕܡܛܐ ܠܟܣܠܢ، ܡܢ ܣܒܒ ܝܠܗ ܒܒܢ ܕܟܐ ܒܥܝ ܠܢ ܒܘܫ ܡܢ ܓܢܗ، ܘܝܠܗ ܡܝܬܐ ܠܐ ܐܚܟܝ ܒܐܘܪܚܐ ܕܗܡܙܡܬܐ، ܐܠܐ ܐܘܦ ܙܐ ܒܦܘܠܚܢܐ ܡܝܬܐ ܝܠܗ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܩܕ ܐܡܪ ܩܬܝ ܘܩܬܢ ܘܩܐ ܟܠܗ ܕܘܢܝܐ، I love you more than myself. ܓܪܓܐ ܕܐܘܢܝܐ ܕܝܐ contemplation ܝܢ تأمل ܕܝܢ ܩܐ ܐܕܝܘܡ ܝܠܗ: ارجعوا عند توبيخي، ها أنا ذا أفيض لكم روحي، أعلمكم كلماتي. سفر الأمثال 1:23. Turn at my rebuke, surely I will pour out my spirit on you, I will make my words known to you. Proverbs 1:23. ارجعوا عند توبيخي، ܝܥܢܝ ܐܝܓܗ ܕܡܪܝܐ ܐܠܗܐ ܝܠܗ ܘܒܘܚܐ، ܝܠܗ ܡܢܚܘܣܐ، ܝܠܗ ܬܠܘܡܐ، ܝܠܗ ܡܪܘܫܐ ܩܐ ܚܕ ܒܪܢܫܐ، ܡܢ ܓܒܐ ܕܗܘ ܐܢܫܐ ܟܪܒ ܡܢ ܐܠܗܐ، ܡܢ ܓܒܐ ܕܗܘ ܐܢܫܐ ܥܪܩ ܡܢ ܐܠܗܐ، ܓܪܓ بالعكس، the opposite، ܓܪܓ ܕܥܪ ܠܓܒܐ ܕܐܠܗܐ ܐܝܓܗ ܕܝܠܗ ܒܥܒܪܐ ܓܘ ܚܕ ܐܝܩܘܬܐ، ܐܝܓܗ ܕܝܠܗ ܒܐܬܝܐ ܩܬܗ ܚܕ ܦܪܬܠܬܐ ܕܢܬܐ، ܐܝܓܗ ܕܝܠܗ ܚܕܟܡܐ ܟܪ̈ܬܐ ܗܘܝܐ ܝܩܘܪ̈ܐ، ܠܐ ܗܘܚ ܛܪܛܡܢ̈ܐ، ܓܪܓ ܫܟܪܚ ܠܗ ܐܠܗܐ ܡܢ ܣܒܒ ܕܘܠܗ ܡܢܚܘܣܢ ܟܒܒܐ ܩܐ ܒܪܘܢܗ ܐܝܓܗ ܕܥܒܕܝ ܓܠܛܐ. ܦܐ ܐܝܓܗ ܕܝܠܗ ܒܬ ܩܘܡܐ ܚܕ ܩܘܡܬܐ ܒܪܝܫܢ، ܓܪܓ ܛܥܢܚ ܠܗ ܡܢܬܐ ܕܐܠܗܐ ܘܐܡܪܚ ܫܟܪܢܘܟ ܒܒܝ ܩܐ ܕܐܝܐ ܦܪܬܠܬܐ ܕܢܬܐ، ܣܒܒ ܐܢ ܠܐ ܗܘܬ ܦܪܬܠ ܠܗܘܢ ܢܬܝ، ܗܝܟ ܥܕܢܐ ܠܐ ܪܥܫܢ ܗܘܐ ܘܠܐ ܪܥܫܢ ܗܘܐ ܠܓܢܝ. ܦܐ ܓܪܓ ܒܘܫ ܙܘܕܐ ܗܘܚ ܩܪܒܘܢܐ، ܐܝܢܐ ܐܝܬܠܢ ܐܢܫ̈ܐ ܟܐ ܫܪܝ ܪܚܩܘܢܐ ܡܢ ܣܒܒ ܠܐ ܒܥܝ ܘܠܐ ܝܢܐ ܒܥܝܐ ܕܩܒܠܝ ܡܢܚܣܬܐ ܘܬܠܡܬܐ ܕܐܠܗܐ. ܘ by the way، ܡܢܚܣܬܐ ܕܐܠܗܐ ܟܐ ܐܬܝܐ ܠܐ ܐܚܟܝ ܡܢܗ ܚܪܝܫܐ ܩܬܝ، ܟܐ ܐܬܝܐ ܒܐܘܪܚܐ ܕܐܢܫ̈ܐ ܐܚܪ̈ܢܐ ܕܝܢܐ ܚܕܪ̈ܘܢܝ. ܟܐ ܐܬܝܐ ܒܐܗܘܠܬܐ ܕܟܐ ܫܪܝ ܒܟܬܪܐ ܓܘ ܚܝܘܬܝ. ܦܠܐ ܝܠܗ ܩܕ ܐܢܐ ܐܢ ܐܬܐ ܠܗ ܚܕ ܐܢܫܐ ܩܡ ܡܢܚܣ ܠܝ، ܐܝܐ ܠܐ ܫܩܠܢ ܠܗ ܩܕ ܝܠܗ ܡܢ ܐܠܗܐ. ܠܐ، because ܐܠܗܐ ܐܘܦ ܙܐ ܟܐ ܦܠܚ ܓܘ ܒܪܢܫܐ ܘܟܐ ܦܠܚ ܓܘ ܐܘܪܚܐ ܕܐܢܫ̈ܐ، ܘܚܕ ܚܕ ܓܗܐ ܫܕܪ ܐܢܫ̈ܐ ܠܐܘܪܚܘܟ ܩܕ ܡܟܠܝ ܠܘܟ، ܩܕ ܚܕܟܐ ܝܗܒܝ ܠܘܟ ܚܕܟܐ ܙܚܡܬܘܬܐ، ܩܕ ܗܘܬ ܒܪܓܫܐ إنه ܐܗܐ ܐܘܪܚܐ ܕܝܘܬ ܒܓܘܓܐ ܓܘܗ ܝܠܗ ܓܠܛܐ. ܝܠܗ ܓܠܛܐ. ܦܡܢܝ ܝܠܗ ܗܘ ܒܪܘܢܐ، ܗܝ ܒܪܬܐ ܕܒܒܐ ܫܡܝܢܐ، ܕܩܒܠܝ ܡܢܚܣܬܐ ܕܡܫܝܚܐ؟ ܡܢܝ؟ ܛܘܒܐ ܠܕܗܝ ܓܢܐ. Okay، ܡܘܚܒ̈ܝ، ܐܙܠܚ ܠܕܪܣܐ ܕܝܢ، ܝܠܗ ܝܘܚܢܢ ܩܦܠܐܘܢ ܕ15 ܡܢ ܓܪܓܐ ܕ1 ܗܠ 8. ܒܐܡܪܐ ܝܠܗ ܝܘܚܢܢ، ܐܘܢܓܠܣܛܐ ܩܕܝܫܐ: ܐܢܐ ܝܘܢ ܓܦܬܐ ܣܪܣܬ، ܘܒܒܝ ܝܠܗ ܢܛܪ ܓܢܬܐ. ܟܠ ܦܐܘܐ ܕܒܝܝ ܡܚܨܘܠܐ ܠܐ ܡܝܬܐ ܟܐ ܫܩܠ ܠܗ، ܘܟܠ ܕܡܝܬܐ ܡܚܨܘܠܐ ܟܐ ܡܕܟܐ ܠܗ ܕܙܘܕܐ ܡܚܨܘܠܐ ܡܝܬܐ. ܐܚܬܘܢ ܡܢ ܓܠܕܐ ܝܬܘܢ ܕܟܝ̈ܐ ܡܢ ܣܒܒ ܕܗܡܙܡܢ ܕܗܘܡܙܡ ܠܝ ܥܡܘܟܘܢ. ܐܪܩܠܘܢ ܒܝܝ ܘܐܢܐ ܒܝܘܟܘܢ، ܕܐܟܝ ܕܦܐܘܐ ܠܐ ܡܨܐ ܕܡܝܬܐ ܡܚܨܘܠܐ ܝܢ ܛܥܘܢܝܬ̈ܐ ܡܢ ܓܢܗ، ܐܢ ܠܐ ܐܪܩܠ ܒܓܦܬܐ، ܗܕܟܐ ܐܦ ܠܐ ܐܚܬܘܢ ܐܢ ܠܐ ܐܪܩܠܝܬܘܢ ܒܝܝ. ܐܢܐ ܝܘܢ ܓܦܬܐ ܘܐܚܬܘܢ ܝܬܘܢ ܦܐܘܢ̈ܐ. ܗܘ ܕܐܪܩܠ ܒܝܝ ܘܐܢܐ ܒܝܗ، ܐܗܐ ܟܐ ܡܝܬܐ ܡܚܨܘܠܐ ܪܒܐ، ܣܒܒ ܕܠܐ ܒܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܐܢ ܐܢܫܐ ܠܐ ܐܪܩܠ ܒܝܝ ܒܬ ܦܐܫ ܪܘܦܝܐ ܠܒܕܪ ܐܝܟ ܦܐܘܐ ܕܒܪܙ، ܘܟܐ ܓܡܥܝ ܘܕܪܝ ܠܗ ܓܘ ܢܘܪܐ ܘܝܩܕ. ܐܢ ܐܪܩܠܝܬܘܢ ܒܝܝ ܘܗܡܙܡܢܝ ܐܪܩܠܝ ܒܝܘܟܘܢ، ܟܠ ܡܢܕܝ ܕܒܣܡܐ ܠܘܟܘܢ ܒܬ ܛܠܒܝܬܘܢ ܘܒܬ ܗܘܝ ܠܘܟܘܢ. ܒܐܗܐ ܦܝܫܐ ܝܠܗ ܚܩܝܪܐ ܒܒܝ، ܕܪܒܐ ܡܚܨܘܠܐ ܝܢ ܛܥܘܢܝܬ̈ܐ ܡܝܬܝܬܘܢ ܘܒܬ ܗܘܝܬܘܢ ܬܠܡܝ̈ܕܝ. ܘܚܩܪܐ ܠܡܫܝܚܐ ܡܪܢ. ܐܘܢܓܠܝܘܢ ܕܝܘܚܢܢ ܝܠܗ عمق ܬܐܘܠܘܓܝܐ، لاهوت، theology. ܘܟܠ ܚܕ ܚܒܪܐ ܘܟܠ ܚܕ ܓܪܓܐ ܕܗܘܢܝܐ ܕܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ، ܒܥܝܐ ܠܗ ܟܠܝܬܐ ܪܒܐ ܘܬܚܡܢܬܐ ܒܗܣܘ ܪܒܐ ܘܩܪܝܬܐ ܘܕܪܫܬܐ ܒܗܣܘ ܪܒܐ. ܒܟܪܝܘܬܐ ܪܒܐ ܪܒܐ ܩܕ ܚܪܬܐ ܥܒܪܚ ܠܕܪܣܢ، ܘܒܠܟܐ ܕܫܡܝܥܐ ܝܬܘܢ ܐܝܐ ܡܢܝ، ܝܠܗ ܚܕ ܡܕܟܪܬܐ ܚܕܐ ܓܗܐ ܐܚܪܬܐ. ܐܝܬܠܢ ܓܘ ܕܝܬܝܩܐ ܚܕܬܐ، the New Testament، ܐܝܬܠܢ ܐܪܒܥܐ ܐܘܢܓܠܝܘܢ̈ܐ، ܝܢ ܐܪܒܥܐ ܐܘܢܓܠܣܛ̈ܐ. ܗܘ ܕܝܠܗ ܫܪܘܝܐ ܒܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ. ܕܝܬܝܩܐ ܚܕܬܐ، the New Testament، العهد الجديد، ܫܪܘܝܐ ܝܠܗ ܒܕܐܢܝ ܐܪܒܥܐ ܐܘܢܓܠܣܛ̈ܐ ܘܩܕܡܝܐ ܕܟܠܗ ܝܠܗ ܡܬܝ. ܐܘܢܓܠܝܘܢ ܕܡܬܝ ܝܠܗ ܒܚܒܫܐ 28 ܩܦܠܐܘܢ̈ܐ. ܐܘܢܓܠܝܘܢ ܕܡܪܩܘܣ ܝܠܗ ܗܘ ܒܘܫ ܟܪܝܐ ܕܟܠܗ، ܝܠܗ ܒܚܒܫܐ 16 ܩܦܠܐܘܢ̈ܐ. ܐܘܢܓܠܝܘܢ ܕܠܘܩܐ ܝܠܗ ܒܚܒܫܐ 24 ܩܦܠܐܘܢ̈ܐ. ܘܐܘܢܓܠܝܘܢ ܕܝܘܚܢܢ ܝܠܗ 21 ܩܦܠܐܘܢ. ܩܡܘܕܝ ܐܢܝ ܐܪܒܥܐ ܐܘܢܓܠܣܛ̈ܐ؟ ܠܝܬ ܗܘܐ ܬܠܡܝ̈ܕܐ ܐܚܪ̈ܢܐ ܡܢ ܡܪܢ ܒܘܫ ܙܘܕܐ ܡܢ ܕܐܢܝ ܐܪܒܥܐ؟ ܠܝܬ ܗܘܐ ܐܢܫ̈ܐ ܐܚܪ̈ܢܐ ܕܝܢܐ ܗܘܝܐ ܒܚܕܪܐ ܘܒܪܚܫܐ ܘܒܐܬܝܐ ܥܡ ܕܡܫܝܚܐ ܘܒܫܡܥܝܐ ܘܒܚܙܝܐ ܘܡܘܕܝ ܗܘܐ ܒܐܡܪܐ ܘܡܘܕܝ ܗܘܐ ܒܦܠܚܐ؟ ܐܝܬ ܗܘܐ. ܐܚܟܝ ܩܡܘܕܝ ܐܒܗ̈ܬܐ ܕܥܕܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܒܥܩܠܕܪܘܬܐ ܐܠܗܝܬܐ، ܡܘܬܒ ܠܗ ܩܬܝܗܝ ܩܕ ܐܢܝ ܐܪܒܥܐ ܥܕܢ̈ܐ ܒܣ ܦܝܫܝ ܡܘܬܒܐ ܓܘ ܟܬܒܐ ܩܕܝܫܐ، ܦܝܫܝ ܚܒܝܫܐ ܘܚܘܫܒܢܐ ܚܕ ܡܢ ܣܗܡܐ ܕܟܬܒܐ ܩܕܝܫܐ. ܩܡܘܕܝ؟ ܡܢ ܣܒܒ ܡܘܚܒ̈ܝ، ܟܠ ܚܕ ܒܪܢܫܐ، ܟܠ ܚܕ ܒܪܢܫܐ ܓܘܢ ܐܝܬܠܗ ܐܪܒܥܐ profiles ܝܢ أوجه، four profiles. ܝܥܢܝ ܦܬܐ ܝܠܗ ܚܕ، ܚܨܐ ܝܠܗ ܕܬܪܝ، ܝܡܝܢܐ ܝܠܗ ܕܬܠܬܐ ܘܣܡܠܐ ܝܠܗ ܕܐܪܒܥܐ. ܩܕ ܗܡܙܡܬܢ ܗܘܝܐ ܓܘ ܗܩܘܬܐ، ܩܕ ܗܡܙܡܬܢ ܗܘܝܐ ܫܪܝܪܬܐ، ܩܕ ܕܝܢܬܢ ܗܘܝܐ ܒܗܪܢܬܐ ܘܨܦܝܬܐ، ܓܪܓ ܐܪܒܥܢܬܝ ܩܘܢܓܝܬ̈ܐ ܓܫܩܢ ܥܠܝܗܝ ܘܦܪܡܢ ܠܗܘܢ، ܚܪܬܐ ܗܡܙܡܢ ܒܣ ܕܗܘ ܐܢܫܐ. ܐܢܐ ܩܐ ܛܘܦܣܐ ܒܐܡܪܐ ܩܬܘܟܘܢ. ܝܥܢܝ ܠܐ ܡܨܢ ܓܫܩܢ ܠܚܕ ܓܒܐ ܕܗܘ ܐܢܫܐ ܘܕܝܢܢ ܠܗ ܟܠܗ ܐܢܫܐ. ܓܪܓ ܐܪܒܥܢܬܝ ܓܒܢ̈ܐ ܓܫܩܢ ܠܗܘܢ ܩܕ ܡܨܢ ܦܪܡܢ ܐܘܐ ܐܢܫܐ ܡܢܝ ܝܠܗ ܘܡܘܕܝ ܝܠܗ ܘܕܐܟܝ ܝܠܗ. ܗܪ ܗܕܟ ܐܦ ܙܐ ܝܫܘܥ ܢܨܪܝܐ ܚܠܦܐ ܗܘܐ ܠܝ، ܐܝܬܠܗ ܐܪܒܥܐ profiles، ܐܪܒܥܐ ܦܬܘܬ̈ܐ. ܡܬܝ ܐܬܐ ܠܗ ܓܘ ܫܩܠܗ ܠܝܫܘܥ ܢܨܪܝܐ، ܩܡ ܚܙܐ ܠܗ ܒܪܘܢܐ ܕܐܢܫܐ. ܡܢ ܗܕܟܐ ܚܒܪܐ ܕابن الإنسان، Son of Man، ܝܢ ܒܪܘܢܐ ܕܐܢܫܐ، ܝܠܗ ܡܘܕܟܪܬܐ ܪܒܐ ܒܘܫ ܙܘܕܐ ܡܢ ܟܠ ܚܕܐ ܕܘܟܬܐ ܓܘ ܟܬܒܐ ܩܕܝܫܐ، ܝܠܗ ܡܘܕܟܪܬܐ ܓܘ ܐܘܢܓܠܝܘܢ ܕܡܬܝ. ܦܡܬܝ ܐܬܐ ܠܗ ܓܘ ܫܩܠܗ ܠܡܫܝܚܐ، ܡܘܩܪܒ ܠܗ ܡܫܝܚܐ ܩܐ ܒܢܝ̈ ܝܣܪܝܠ ܘܚܪܬܐ ܩܐ ܕܘܢܝܐ، ܡܘܩܪܒ ܠܗ ܩܐ ܡܫܝܚܐ، ܐܡܝܪܗ ܐܘܐ ܝܠܗ ܒܪܘܢܐ ܕܐܢܫܐ. ܝܥܢܝ ܗܘ ܡܫܝܚܐ ܕܝܬܘܢ ܒܣܦܪܐ ܥܠܗ، ܗܘ ܐܠܗܐ ܕܝܬܘܢ ܒܣܦܪܐ ܥܠܗ، ܩܡ ܚܙܢ ܠܗ ܒܪܢܫܐ كامل. المسيا، المسيح، the Messiah، ܕܝܬܘܢ ܒܣܦܪܐ ܥܠܗ ܟܠܗ ܐܢܝ ܫܢ̈ܐ ܝܪ̈ܝܟܐ، ܩܡ ܚܙܢ ܠܗ ܒܒܪܘܢܐ ܕܢܓܪ، ܒܒܪܘܢܐ ܕܡܪܝܡ، ܩܡ ܚܙܢ ܠܗ ܒܪܢܫܐ ܟܡܝܠ. ܡܪܩܘܣ ܐܬܐ ܠܗ ܓܘܫܩ ܠܗ ܡܢ ܕܗܝ ܦܬܐ ܐܚܪܬܐ ܠܝܫܘܥ ܢܨܪܝܐ، ܐܡܝܪܗ ܐܢܐ ܩܡ ܚܙܢ ܠܗ ܡܠܟܐ، the perfect ܐܝܐ king. ܒܐܬܝܐ ܝܠܗ ܠܘܩܐ، ܓܫܘܩܐ ܝܠܗ ܡܢ ܕܗܝ ܦܬܐ ܐܚܪܬܐ ܠܝܫܘܥ ܢܨܪܝܐ، ܐܡܪܐ ܝܠܗ ܐܢܐ ܩܡ ܚܙܢ ܠܗ ܐܘܪܝܓܐ ܟܡܝܠ. ܒܐܬܝܐ ܝܠܗ ܝܘܚܢܢ، ܓܫܘܩܐ ܝܠܗ ܡܢ ܕܗܝ ܦܬܐ ܐܚܪܬܐ ܠܝܫܘܥ ܢܨܪܝܐ، ܐܡܪܐ ܝܠܗ ܐܢܐ ܩܡ ܚܙܢ ܠܗ ܐܠܗܐ ܟܡܝܠ. ܡܬܚ ܠܗܘܢ ܐܪܒܥܢܬܝܗܝ ܡܘܕܠܐ، ܒܚܙܚ ܠܗ ܝܫܘܥ ܢܨܪܝܐ ܒܚܕ ܫܟܠܐ ܪܒܐ ܫܦܝܪܐ ܘܟܡܝܠ ܘperfect. ܡܘܕܝ ܝܠܗ؟ ܐܠܗܘܬܐ ܓܘ ܝܘܚܢܢ ܦܝܫܠܗ ܓܠܝܬܐ ܘܚܙܝܬܐ ܓܘ ܐܢܫܘܬܐ ܓܘ ܡܬܝ. ܐܬܐ ܠܗ ܠܕܐܗܐ ܕܘܢܝܐ ܗܘܐ ܡܠܟܐ ܥܠ ܟܝܢܘܟ، ܥܠ ܚܝܘܟ، ܕܥܒܕ ܠܘܟ ܚܠܡܬ ܓܘ ܠܘܩܐ ܘܐܢܬ ܠܐ ܥܒܕܬ ܠܗ ܚܠܡܬ. ܟܠܗ ܡܠܟ̈ܐ ܕܕܘܢܝܐ ܟܐ ܥܒܕܐ ܚܠܡܬ ܩܬܗ، ܐܚܟܝ ܐܝܬܢ ܚܕ ܡܠܟܐ ܕܗܘ ܐܬܐ ܠܗ ܒܟܠ ܚܕܘܬܐ ܕܥܒܕ ܚܠܡܬ ܩܬܢ، ܗܘ ܝܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܟܠܗ ܡܪ̈ܘܬܐ، ܝܫܘܥ ܢܨܪܝܐ. ܗܕܝܐ ܒܝܕܥܝܐ ܝܘܚ ܩܡܘ ܐܢܐ ܐܪܒܥܐ ܐܘܢܓܠܝܘܢ̈ܐ، ܡܢ ܣܒܒ ܝܗܒܐ ܝܢܐ ܫܟܠܐ ܟܡܝܠ ܒܗܣ ܕܐܘܐ ܦܪܨܘܦܐ ܕܫܡܗ ܝܫܘܥ ܡܫܝܚܐ. ܝܘܚܢܢ ܐܘܢܓܠܝܘܢ، ܣܒܒ ܕܝܠܗ ܗܡܙܘܡܐ ܒܗܣ ܕܡܫܝܚܐ ܐܝܟ ܡܩܪܘܒܐ ܝܠܗ ܐܠܗܐ، ܩܐ ܒܘܬ ܕܐܗܐ ܓܘ ܐܘܢܓܠܝܘܢ ܕܝܘܚܢܢ ܠܝܬܢ ܗܝܟ ܚܕ ܡܬܠܐ. ܒܠܟܐ ܕܫܡܝܥܐ ܝܬܘܢ ܐܝܐ ܡܢܢ ܩܕܡ ܥܕܢܐ. ܠܝܬܢ أمثال، parables ܠܝܬ. ܝܥܢܝ ܡܬܠܐ ܡܘܕܝ؟ ܡܐܟ ܕܝܠܗ ܒܐܡܪܐ ܓܘ ܡܬܝ 13، ܦܠܝܛ ܠܗ ܙܪܥܢܐ ܠܙܪܥܐ. ܚܕܟܡܐ ܒܪܙܪܥܐ ܢܦܠ ܠܗܘܢ ܠܡܪܙܐ ܕܐܘܪܚܐ، ܚܕܟܡܐ ܓܘ ܐܪܥܐ ܟܬܘܢܬܐ، ܚܕܟܡܐ ܓܘ ܟܐܦܐ ܘܚܕܟܡܐ ܓܘ ܐܪܥܐ ܛܒܬܐ. ܐܘܐ ܝܠܗ ܡܬܠܐ. ܡܬܠܐ ܡܘܕܝ ܝܠܗ؟ ܢܝܫܐ ܕܡܬܠܐ، غاية ܕܐܘܐ ܡܬܠܐ، ܩܡܘܕܝ ܡܬܠܐ؟ ܣܒܒ ܡܬܠܐ ܒܥܐ ܡܩܪܒ ܩܬܘܟ ܚܕ ܡܢܕܝ ܪܒܐ ܪܒܐ ܛܝܡܢܐ. ܐܚܟܝ ܐܢ ܡܩܪܒ ܠܗ ܒܚܕ ܐܘܪܚܐ ܗܪ ܗܕܟܐ straightforward، ܕܘܙ ܠܐ ܦܪܡܬ ܠܗ. ܦܡܬܘܝܐ ܝܠܗ ܓܘ ܚܕ ܩܨܬ، ܡܕܐ ܝܠܗ مقارنة، compare، ܚܕ ܡܢܕܝ ܒܚܕ ܡܢܕܝ ܐܚܪܢܐ. ܦܡܬܠܐ ܡܘܕܝ ܝܠܗ ܥܒܕܐ؟ ܥܒܕܐ ܝܠܗ مقارنة، compare، ܚܕ ܡܢܕܝ ܒܚܕ ܡܢܕܝ ܐܚܪܢܐ، ܩܕ ܡܨܦܐ ܠܕܗܘ ܫܟܠܐ، ܝܢ ܠܕܗܘ message ܕܝܠܗ ܒܥܝܐ ܡܡܛܝ ܠܗ ܩܬܘܟ ܐܠܗܐ. So ܡܬܠܐ ܝܠܗ مقارنة ܬܪܝ ܡܢܕܝܢ̈ܐ ܚܕ ܒܕܗܘ ܐܚܪܢܐ. ܐܠܗܐ، ܒܡܘܕܝ ܥܒܕܚ ܠܗ compare؟ ܒܡܘܕܝ ܥܒܕܚ ܠܗ مقارنة؟ ܚܙܝܘܟ ܐܠܗܐ؟ ܠܐ. ܡܨܚ ܬܢܚ ܐܘܐ ܐܠܗܐ ܝܠܗ ܒܕܡܝܐ ܠܗܕܟܐ ܘܗܕܟܐ؟ ܠܐ ܡܨܚ. ܣܒܒ ܐܠܗܐ ܝܠܗ غير محدود، ܝܠܗ infinite. ܠܝܬ ܠܗ ܫܪܝܬܐ ܘܦܪܩܬܐ. ܘܟܠ ܚܕ ܡܢܕܝ ܕܚܙܚ ܠܗ ܘܐܦ ܗܘ ܕܠܐ ܚܙܚ ܠܗ ܐܝܬ ܠܗ ܫܪܝܬܐ. ܦܠܐ ܡܨܚ ܥܒܕܚ مقارنة، compare، ܒܪܝܢܐ ܒܒܪܝܬܐ، الخالق بالخليقة، ܝܢ the creator with the creation. ܠܐ ܡܨܚ. ܡܢ ܗܕܟܐ ܡܘܚܒ̈ܝ، ܚܒܪ̈ܢܐ ܕܗܘܢܝ̈ܐ ܕܝܢܐ ܓܘ ܐܘܢܓܠܝܘܢ ܕܝܘܚܢܢ ܝܢܐ ܟܠܗ عمق ܬܐܘܠܘܓܝܐ، theology، لاهوت. ܡܥܡܘܕܝܬܐ ܩܕܝܫܬܐ ܓܘ ܐܘܢܓܠܝܘܢ ܕܝܘܚܢܢ. ܦܓܪܐ ܘܕܡܐ ܕܡܪܢ ܓܘ ܐܘܢܓܠܝܘܢ ܕܝܘܚܢܢ. ܛܟܣܐ ܕܚܘܣܝܐ ܓܘ ܐܘܢܓܠܝܘܢ ܕܝܘܚܢܢ. ܕܪܓܐ ܕܟܗܢܘܬܐ ܓܘ ܐܘܢܓܠܝܘܢ ܕܝܘܚܢܢ. ܘܫܒܥܐ ܐܪ̈ܙܐ. ܠܐ ܝܠܗ درس ܕܝܢ ܐܘܐ. ܐܘܢܓܠܝܘܢ ܕܝܘܚܢܢ ܐܝܬ ܓܘܗ ܫܒܥܐ ܢܝܫܢܩ̈ܐ، signs، علامات، ܝܢ آيات، ܡܐܟ ܕܝܠܗ ܒܩܪܝܐ ܝܘܚܢܢ آية. ܐܢܐ ܢܝܫܢܩ̈ܐ ܡܘܚܒ̈ܝ، ܐܢܐ علامة، ܐܝܐ sign، ܝܢ ܐܝܐ آية، ܝܢܐ ܫܒܥܐ ܥܕܢ̈ܐ. ܟܠ ܚܕ ܡܢܝܗܝ ܝܠܗ ܒܫܩܠܐ ܬܠܬܐ ܩܦܠܐܘܢ̈ܐ. ܩܦܠܐܘܢ ܩܕܡܝܐ ܝܠܗ مقدمة، introduction ܩܐ ܕܗܝ آية ܝܢ ܩܐ ܕܗܘ ܢܝܫܢܩܐ. ܩܦܠܐܘܢ ܕܬܪܝ ܝܠܗ ܗܘ ܢܝܫܢܩܐ ܒܓܢܗ. ܩܦܠܐܘܢ ܕܬܠܬܐ ܝܠܗ ثمرة، نتيجة، ܦܠܛܐ، ܛܥܘܢܬܐ ܕܗܘ ܢܝܫܢܩܐ ܕܩܡ ܥܒܕ ܠܗ ܡܫܝܚܐ. ܛܘܦܣܐ ܟܪܝܐ، ܫܩܠܚ ܐܢ ܬܠܬܐ ܩܦܠܐܘܢ̈ܐ ܩܕܡܝ̈ܐ ܕܝܘܚܢܢ ܐܘܢܓܠܣܛܐ. ܩܦܠܐܘܢ 1 ܘ2 ܘ3. ܐܢ ܬܠܬܐ ܝܠܗ ܗܡܙܘܡܐ ܒܣ ܚܕ ܡܢ ܫܒܥܐ ܐܪ̈ܙܐ ܕܥܕܬܐ ܕܝܠܗ ܡܘ؟ ܡܥܡܘܕܝܬܐ ܩܕܝܫܬܐ ܡܘܚܒ̈ܝ. ܡܥܡܘܕܝܬܐ ܩܕܝܫܬܐ. ܒܚܙܝܬܘܢ ܩܦܠܐܘܢ ܕܬܪܝ ܝܠܗ ܗܘ ܢܝܫܢܩܐ، the sign. ܡܘ ܝܗܘܐ ܗܘ ܢܝܫܢܩܐ؟ ܡܫܝܚܐ ܫܚܠܘܦܐ ܝܠܗ ܡܝܐ ܠܚܡܪܐ ܓܘ ܩܛܢܐ ܕܓܠܝܠܐ. ܩܦܠܐܘܢ ܩܕܡܝܐ ܒܚܬܡܐ ܝܠܗ ܒܡܘܕܝ؟ ܡܫܝܚܐ ܗܡܙܘܡܐ ܡܢ ܢܬܢܝܐܝܠ ܒܪܬܘܠܡܝ، ܒܐܡܪܐ ܝܠܗ ܒܣ ܡܘ ܒܐܡܪܬ ܢܬܢܝܐܝܠ، ܐܝܓܗ ܕܚܙܬ ܫܡܝܐ ܦܬܝܚܬܐ ܡܠܐܟ̈ܐ ܕܫܡܝܐ ܒܣܝܩܐ ܘܒܨܠܝܐ ܥܠ ܒܪܘܢܐ ܕܐܢܫܐ. ܒܚܬܡܐ ܝܠܗ ܩܦܠܐܘܢ ܩܕܡܝܐ، ܡܘ ܒܐܡܪܬ ܢܬܢܝܐܝܠ، ܐܝܓܗ ܕܚܙܬ ܫܡܝܐ ܦܬܝܚܬܐ، ܡܠܐܟ̈ܐ ܒܣܝܩܐ ܘܒܨܠܝܐ ܥܠ ܒܪܘܢܐ ܕܐܢܫܐ. ܦܪܩܐ ܝܠܗ ܩܦܠܐܘܢ ܩܕܡܝܐ، introduction، ܩܡܘ؟ ܩܐ ܢܝܫܢܩܐ. ܢܝܫܢܩܐ ܡܘܕܝ ܝܠܗ؟ ܩܦܠܐܘܢ ܕܬܪܝ ܫܪܘܝܐ ܝܠܗ ܚܕ ܪܝܫܐ. ܘܒܬܪ ܬܠܬܐ ܝܘܡܢ̈ܐ ܐܝܬ ܗܘܐ ܚܠܘܠܐ ܓܘ ܩܛܢܐ ܕܓܠܝܠܐ. ܘܒܬܪ ܬܠܬܐ ܝܘܡܢ̈ܐ، ܘܒܐܬܝܐ ܝܠܗ ܡܫܝܚܐ ܘܫܚܠܘܦܐ ܝܠܗ ܡܝ̈ܐ ܠܚܡܪܐ. ܩܦܠܐܘܢ ܕܬܠܬܐ ܝܠܗ ܛܥܘܢܬܐ، ܦܠܛܐ ܕܐܘܐ ܢܝܫܢܩܐ، ܒܐܡܪܐ ܝܠܗ ܩܐ ܢܝܩܕܝܡܘܣ، ܢܝܩܕܝܡܘܣ، ܐܢ ܚܕ ܠܐ ܒܪܐ ܡܢ ܡܝ̈ܐ ܘܪܘܚܐ، ܠܐ ܡܨ ܥܒܪ ܡܠܟܘܬܐ، ܠܐ ܡܨ ܚܙܐ ܡܠܟܘܬܐ ܕܐܠܗܐ. ܐܝܐ ܝܠܗ ܡܥܡܘܕܝܬܐ ܩܕܝܫܬܐ ܡܘܚܒ̈ܝ. ܡܥܡܘܕܝܬܐ ܩܕܝܫܬܐ. So، ܫܒܥܐ ܢܝܫܢܩ̈ܐ، ܟܠ ܢܝܫܢܩܐ ܫܩܠ ܬܠܬܐ ܩܦܠܐܘܢ̈ܐ، ܫܒܥܐ ܒܬܠܬܐ، ܟܡܐ؟ 21. 21 ܝܠܗ ܐܘܢܓܠܝܘܢ ܕܝܘܚܢܢ، 21 ܩܦܠܐܘܢ. ܟܡܝܠܘܬܐ ܓܘ ܟܡܝܠܘܬܐ. ܬܠܬܐ ܝܪܡܙ ܠܟܡܝܠܘܬܐ، ܫܒܥܐ ܝܪܡܙ ܠܟܡܝܠܘܬܐ. ܬܠܬܐ ܝܠܗ ܬܠܝܬܝܘܬܐ ܩܕܝܫܬܐ، ܒܚܙܝܬܘܢ ܟܠ ܡܢܕܝ ܝܠܗ ܬܘܪܨܐ ܒܬܠܬܐ، ܬܠܬܐ، ܬܠܬܐ. ܒܪܢܫܐ ܝܠܗ ܬܠܬܐ، ܦܓܪܐ، ܓܢܐ، ܪܘܚܐ. ܐܝܬܠܘܟ ܫܡܝܐ، ܐܝܬܠܘܟ ܐܪܥܐ، ܐܝܬܠܘܟ ܡܝܐ. ܟܠ ܡܢܕܝ ܝܠܗ ܬܠܬܐ. ܘܐܝܓܗ ܕܬܠܬܐ ܓܡܥܝ ܡܘܕܠܐ ܓܘ ܚܕ ܕܘܟܬܐ ܐܝܬܢ ܚܝܘܬܐ. ܫܒܥܐ ܝܢܐ ܫܒܥܐ ܝܘܡܢ̈ܐ ܕܒܪܝܬܐ. ܐܚܢܢ ܓܘܓܚ ܓܘ ܫܒܥܐ، ܘܫܒܥܐ ܝܠܗ ܟܡܝܠܘܬܐ. ܫܒܥܐ ܪ̈ܙܐ ܕܥܕܬܐ، ܫܒܥܐ ܥܐܕܘ̈ܬܐ ܡܪ̈ܢܝܐ، ܫܒܥܐ ܩܪ̈ܢܬܐ، ܫܒܥܐ ܡܚܝ̈ܬܐ. ܚܙܝܬܘܢ ܠܗ ܓܠܝܢܐ ܕܝܘܚܢܢ ܝܠܗ ܪܒܐ ܗܡܙܘܡܐ ܒܣ ܢܘܡܪ ܕܫܒܥܐ. Perfection. So ܝܘܚܢܢ ܡܩܪܘܒܐ ܝܠܗ ܩܐ ܡܫܝܚܐ ܐܠܗܐ، ܘܐܠܗܐ ܡܘܕܝ ܝܠܗ؟ Perfection ܓܘ perfection ܓܘ perfection. So ܡܢ ܗܕܟܐ ܐܝܬܢ ܫܒܥܐ ܢܝܫܢܩ̈ܐ، ܘܟܠ ܢܝܫܢܩܐ ܫܩܠ ܬܠܬܐ ܩܦܠܐܘܢ̈ܐ، ܬܠܬܐ ܟܡܝܠܘܬܐ، ܫܒܥܐ ܟܡܝܠܘܬܐ، ܟܡܝܠܘܬܐ ܓܘ ܟܡܝܠܘܬܐ، ܘܐܠܗܐ ܐܘܐ ܝܠܗ ܓܢܗ ܟܡܝܠ ܡܢ ܟܠ ܓܒܢ̈ܐ. ܚܙܝܡܘܢ ܪܥܝܐ ܛܒܐ ܓܘ ܩܦܠܐܘܢ ܕ15، ܝܠܗ ܒܐܡܪܐ ܐܢܐ ܝܘܢ ܓܦܬܐ، ܐܢܐ ܝܘܢ ܕܠܝܬܐ. I am the vine tree. أنا هو الكرمة. وأبي الكرام، ܒܒܝ ܝܠܗ ܐܘܢ ܗܘ ܬܡܙܢܐ ܝܢ ܢܛܪܢܐ ܕܐܝܐ ܟܪܡܐ. ܡܘܚܒ̈ܝ، ܩܕ ܦܪܡܚ، نصيحتي ܩܬܘܟܘܢ، ܐܝܓܗ ܕܩܪܝܬܘܢ ܟܬܒܐ ܩܕܝܫܐ، ܩܐ ܛܘܦܣܐ ܕܝ ܒܩܪܝܐ ܝܘܚ ܐܘܢܓܠܝܘܢ 15 ܓܘ ܝܘܚܢܢ. ܩܕ ܦܪܡܝܬܘܢ ܐܘܢܓܠܝܘܢ ܕ15 ܒܣ ܡܘܕܝ ܒܥܐ ܗܡܙܡ، ܓܪܓ ܩܪܝܬܘܢ ܚܕ ܩܦܠܐܘܢ ܩܕܡ ܡܢܗ. ܗܡܫܐ ܗܕܟܐ ܥܒܕܝܬܘܢ. ܐܝܓܗ ܕܩܪܝܬܘܢ ܟܬܒܐ ܩܕܝܫܐ، ܠܐ ܐܙܠܝܬܘܢ، ܓܠܛܐ ܕܝ ܥܒܕܚ، ܫܩܠܚ ܚܕ ܗܠܐ ܐܝܐ ܒܘܫ ܡܙܕܝܢܬܐ، ܫܩܠܚ ܚܕ ܓܪܓܐ ܓܘ ܚܕ ܩܦܠܐܘܢ، ܐܡܪܚ ܗܕܟܐ ܐܡܝܪܗ ܡܫܝܚܐ. حبيبي، ܘܗܫܝܪ. ܦܐܝܓܗ ܕܩܪܚ ܚܕ ܩܦܠܐܘܢ، ܓܪܓ ܕܥܪܚ ܠܕܗܘ ܕܩܕܡ ܡܢܗ، ܚܙܚ ܡܘܕܝ ܝܠܗ ܗܡܙܘܡܐ ܘܕܐܟܝ ܝܠܗ ܦܪܩܐ، ܡܢ ܣܒܒ ܕܐܟܝ ܦܪܩ ܠܗ ܠܐܟܐ، ܗܘ ܩܦܠܐܘܢ ܕܝܠܗ ܫܪܘܝܐ ܒܬܪ ܡܢܗ، ܡܒܝܘܢܐ ܒܥܐ ܡܦܪܡ ܠܢ ܩܡܘܕܝ ܗܘ ܩܦܠܐܘܢ ܕܩܕܡ ܡܢܗ ܦܪܩ ܠܗ ܗܕܟܐ. ܩܦܠܐܘܢ ܕ14، ܒܡܘܕ ܓܪܓܐ ܕܐܘܢܝܐ ܦܪܩܐ ܝܠܗ؟ ܩܦܠܐܘܢ ܕ14 ܦܪܩܐ ܝܠܗ ܒܡܫܝܚܐ ܒܐܡܪܐ ܩܐ ܬܠܡܝ̈ܕܗ: ܩܘܡܘܢ ܐܙܠܚ ܡܐܟܐ. ܝܥܢܝ، ܐܢܐ ܠܐ ܝܘܢ ܒܝܕܥܝܐ، ܐܠܗܐ ܐܝܓܗ ܕܗܡܙܡ، ܠܐ ܡܨܚ ܦܪܡܚ ܠܗ، ܣܒܒ ܐܠܗܐ ܝܠܗ. ܐܢ ܦܪܡܚ ܗܘܐ ܠܗ، ܠܐ ܝܠܗ ܗܘܝܐ ܐܠܗܐ ܐܚܪܢܐ. ܐܠܗܐ ܝܠܗ too much. ܩܕ ܐܢܐ ܡܘܚܝ ܡܘܚܘܟܘܢ ܦܪܡܝ ܠܗ ܒܗܣܢܝܘܬܐ. ܨܦܝܝ، ܪܥܝܐ ܛܒܐ، ܩܦܠܐܘܢ ܕ14 ܐܡܪܘܟ ܩܐ ܬܠܡܝ̈ܕܘܟ: ܩܘܡܘܢ ܐܙܠܚ ܡܐܟܐ. ܚܕ ܪܝܫܐ ܫܪܘܝܐ ܝܠܗ ܓܘ ܩܦܠܐܘܢ 15، ܐܢܐ ܝܘܢ ܓܦܬܐ. ܐܢܐ ܝܘܢ ܕܠܝܬܐ. أنا هو الكرمة. ܐܝܐ ܡܘܕܝ ܨܘܪܐ ܐܝܬ ܠܗ ܒܝܕܥܝܐ؟ ܩܘܡܘܢ ܐܙܠܚ ܡܐܟܐ ܘܚܪܬܐ ܐܢܐ ܝܘܢ ܓܦܬܐ؟ It's not، ܠܝܬܢ ܚܕ ܝܣܘܪܐ. ܝܥܢܝ، المفروض ܓܪܓ ܬܢܝ ܗܘܐ ܩܘܡܘܢ ܐܙܠܚ ܡܐܟܐ، ܣܒܒ ܠܐܟܐ ܕܘܢܐ ܡܣܩܘܕܢ، ܩܦܠܐܘܢ ܕ15 ܗܕܟܐ ܒܫܪܝ ܗܘܐ. ܠܐܟܐ ܕܘܢܐ ܡܣܩܘܕܢ ܩܝܡܚ ܐܙܠܚ ܠܚܕ ܡܕܝܢܬܐ ܐܚܪܬܐ. ܐܝܐ ܝܠܗ ܒܨܝܪܐ. ܒܣ ܩܘܡܘܢ ܐܙܠܚ ܡܐܟܐ ܘܐܢܐ ܝܘܢ ܓܦܬܐ. ܝܐ ܚܠܝ ܠܒܘܟ. Which one is it? ܒܣ ܠܐ، ܝܠܗ ܨܘܪܬܐ perfect. ܨܘܪܬܐ perfect. ܩܘܡܘܢ ܐܙܠܚ ܡܐܟܐ. ܚܕ تأمل ܙܥܘܪܐ ܥܠ ܕܐܘܐ ܓܪܓܐ ܕܐܘܢܝܐ. ܒܘܩܪܐ ܟܠ ܚܕ ܡܢܢ ܒܩܪ ܓܢܗ ܘܚܙܐ ܓܢܗ، ܘܚܙܐ ܐܘܐ ܓܪܓܐ ܕܐܘܢܝܐ ܦܝܫܐ ܝܠܗ ܐܡܝܪܐ ܩܬܝ ܘܩܬܘܟܘܢ ܘܩܐ ܟܠ ܙܒܢܐ ܕܝܢܐ ܐܬܝܐ ܡܢ ܩܕܡ ܡܢܢ ܘܐܢ ܐܬܝ ܒܬܪ ܡܢܢ. ܐܘܐ ܓܪܓܐ ܕܐܘܢܝܐ ܝܠܗ ܦܝܫܢܐ ܩܐ ܟܠ ܚܕ ܒܪܢܫܐ ܘܩܐ ܟܠ ܙܒܢܐ. ܡܫܝܚܐ ܩܕܡ 2000 ܫܢ̈ܐ ܩܡ ܐܡܪ ܐܘܐ ܚܒܪܐ ܘܐܦ ܐܕܝܘܡ ܒܐܡܪܐ ܝܠܗ ܩܐ ܟܠܢ ܐܚܢܢ: ܩܘܡܘܢ ܐܙܠܚ ܡܐܟܐ. ܝܐ ܪܒ، ܒܩܪܢ ܩܐ ܓܢܝ، ܐܢܐ ܓܘ ܡܘܕܝ ܕܘܟܬܐ ܝܘܢ ܐܕܝܘܡ؟ ܓܘ ܡܘܕܝ ܫܘܦܐ ܝܘܢ ܝܬܝܒܐ، ܟܠܝܐ؟ ܓܘ ܡܘܕܝ، ܠܐ ܐܚܟܝ ܕܘܟܬܐ، ܐܝ geographical ܕܘܟܬܐ، جغرافيا ܠܐ، ܒܣ mentally، ܡܢ ܗܘܢܐ ܓܒܐ، ܡܢ ܬܚܡܢܝܬ̈ܐ ܓܒܐ، ܡܢ ܪܓܫܝܬ̈ܐ ܓܒܐ، ܡܢ ܓܘܝܬܝ، ܐܢܐ ܓܘ ܡܘܕܝ ܕܘܟܬܐ ܝܘܢ؟ ܐܝܟܐ ܝܘܢ ܝܬܝܒܐ ܐܢܐ؟ ܡܢ ܡܢܝ ܝܘܢ ܒܩܝܡܐ ܒܝܬܒܐ؟ ܡܢ ܡܢܝ ܝܘܢ ܒܚܒܛܐ؟ ܠܡܘܕܝ ܕܘܟܢ̈ܐ ܝܘܢ ܒܐܙܠܐ؟ ܡܢܝ ܝܢܐ ܚܒܪ̈ܘܬܝ؟ ܡܢܝ ܝܢܐ ܚܘܪ̈ܝܬܝ؟ ܡܢܝ ܝܢܐ ܕܘܣܬ̈ܝ؟ ܒܡܢܝ ܝܘܢ ܐܣܝܪܐ؟ ܕܘܟܢ̈ܐ ܕܝܘܢ ܒܪܚܫܐ، ܕܘܟܢ̈ܐ ܕܝܘܢ ܒܝܬܒܐ، ܗܡܙܡܝܬ̈ܐ ܕܝܘܢ ܒܐܡܪܐ، ܡܘܕܝ ܕܘܟܬܐ ܝܘܬ ܝܬܝܒܐ؟ ܡܫܝܚܐ ܐܡܪ ܠܗ ܩܬܘܟ، ܒܥܝܬ ܫܚܠܦܬ؟ ܒܥܝܬ ܗܘܬ ܐܣܝܪܐ ܒܝܝ؟ ܒܥܝܬ ܫܡܥܬ ܗܘ ܚܒܪܐ ܕܐܡܪ ܐܢܐ ܝܘܢ ܓܦܬܐ ܘܐܢܬ ܝܘܬ ܦܐܘܐ؟ ܘܦܐܘܐ ܝܠܗ ܡܘ؟ ܐܣܝܪܐ ܒܐܝܠܢܐ ܕܕܠܝܬܐ. ܒܥܝܬ ܗܘܬ ܗܡܫܐ ܐܣܝܪܐ ܒܝܝ؟ ܒܥܝܬ ܗܘܬ ܦܐܘܐ ܓܘ ܐܝܠܢܐ ܕܝܝ ܐܢܐ ܕܝܘܢ ܓܢܗ ܡܫܝܚܐ؟ ܒܥܝܬ؟ ܩܘ ܐܙܠܚ ܡܐܟܐ. ܡܫܝܚܐ ܐܡܪܐ ܝܠܗ، ܐܝܟܐ ܝܘܬ ܒܪܘܢܝ ܘܐܝܟܐ ܝܘܬ ܒܪܬܝ؟ ܡܢܝ ܐܢܐ ܡܫܝܚܐ. ܐܢ ܐܝܬܢ ܐܢܫ̈ܐ ܪܚܩܘܢܘܟ ܡܢܝ، ܩܘ ܦܠܘܛ ܡܢ ܬܡܐ. ܐܢ ܐܝܬܢ ܐܘܪ̈ܚܬܐ ܕܝܘܬ ܒܓܘܓܐ ܕܪܚܩܘܢܘܟ ܝܢܐ ܡܢܝ، ܠܐ ܓܘܓ ܓܘ ܕܐܢ ܐܘܪ̈ܚܬܐ. ܐܢ ܐܝܬܢ ܬܚܡܢܝܬ̈ܐ ܕܝܢܐ ܦܪܫܘܟ ܡܢܝ، ܩܛܥ ܠܗܘܢ ܐܢ ܬܚܡܢܝܬ̈ܐ ܡܢܘܟ ܘܪܚܘܩ ܡܢܝܗܝ. ܐܢ ܐܝܬܠܘܟ ܐܢܫ̈ܐ ܓܘ ܚܝܘܬܘܟ ܕܝܢܐ ܐܢܝ ܡܫܒܩܘܟ ܕܠܐ ܡܛܬ ܥܠܝ، ܫܚܠܦ ܠܗ ܚܝܘܬܘܟ. ܫܚܠܦ ܐܘܪܚܐ ܕܝܘܬ ܚܝܐ ܟܠܗ ܐܢܐ ܫܢ̈ܐ. ܩܘ ܐܙܠܚ ܡܐܟܐ. ܡܢ ܕܐܝܐ ܕܘܟܬܐ، ܡܢ ܕܐܝܐ ܬܚܡܢܬܐ، ܡܢ ܕܐܘܐ ܠܒܐ، ܡܢ ܕܐܗܐ ܐܘܪܚܐ ܚܫܟܢܬܐ، ܦܠܘܛ، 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 ܡܢ ܣܒܒ ܠܐ ܡܨܬ ܗܘܬ ܐܣܝܪܐ ܒܝܝ ܐܢ ܠܐ ܫܚܠܦܬ ܠܗ ܓܢܘܟ، ܒܪܘܢܝ ܘܒܪܬܝ. ܨܦܝܝ ܪܥܝܐ ܛܒܐ، ܒܥܝܢ ܫܚܠܦܢ. ܕܐܟܝ ܫܚܠܦܢ ܒܒܝ؟ ܐܡܪܬ ܩܬܝ ܩܘ ܡܐܟܐ ܐܙܠܚ. ܗܘ ܒܪܢܫܐ ܥܬܝܩܐ ܕܐܝܬ ܗܘܐ، ܪܦܝ ܐܝܕܐ ܡܢܗ. ܐܢ ܐܝܬ ܗܘܐ ܐܣܝܪܐ ܒܕܗܘ ܐܕܡ ܩܕܡܝܐ، ܪܦܝ ܐܝܕܐ ܡܢܗ. ܐܝ ܐܕܡ ܩܕܡܝܐ ܡܘ؟ ܝܥܢܝ ܒܥܝܢ ܥܒܕܢ ܝܢ ܒܥܝܢ ܚܝܢ ܒܐܘܪܚܐ ܕܐܢܐ ܒܥܝܢ، ܠܐ ܒܐܘܪܚܐ ܕܐܠܗܐ ܒܥܐ. ܡܫܝܚܐ ܐܡܪܐ ܝܠܗ ܩܕ ܐܣܪܬ ܒܝܝ، ܩܕ ܗܘܬ ܦܐܘܐ، ܗܘܬ فرع، ܗܘܬ ܚܕ branch ܓܘ ܐܝܠܢܐ ܕܝܝ، ܠܐ ܡܨܬ ܚܝܬ ܐܝܟ ܕܐܢܬ ܒܥܝܬ، ܓܪܓ ܚܝܬ ܐܝܟ ܕܐܢܐ ܒܥܝܢ. You cannot follow Christ your way. ܡܢ ܣܒܒ ܐܝܓܗ ܕܐܡܪܢ ܝܘܢ ܒܓܘܓܐ ܒܬܪܘܟ ܝܐ ܡܫܝܚܝ، automatically ܒܐܡܪܢ ܩܐ ܓܢܝ، ܐܝܐ ܐܘܪܚܐ ܕܝܘܢ ܒܓܘܓܐ ܝܠܗ ܕܝܘܟ، ܠܐ ܝܠܗ ܕܝܝ، ܦܠܐ ܡܨܢ ܓܘܓܢ ܓܘ ܐܘܪܚܐ ܕܚܕ ܐܚܪܢܐ ܒܐܘܪܚܐ ܕܝܝ. ܝܢ ܐܘܪܚܝ ܝܠܗ، ܝܢ ܐܘܪܚܐ ܕܗܘ ܕܒܥܝܢ ܐܙܠܢ ܒܬܪܗ. ܦܪܥܝܐ ܛܒܐ ܐܡܪܐ ܝܠܗ، ܒܥܝܬ ܗܘܬ ܐܣܝܪܐ ܒܝܝ، ܓܪܓ ܓܘܓܬ ܒܐܘܪܚܝ. So ܡܢ ܗܕܟܐ ܩܘ ܡܢ ܕܗܝ ܐܘܪܚܐ ܕܝܘܬ ܓܘܗ ܒܓܘܓܐ، ܦܠܘܛ ܡܢܗ ܘܬܥܒܪ ܓܘ ܐܘܪܚܐ ܕܝܝ. ܕܐܟܝ ܓܘܓܢ ܓܘ ܐܘܪܚܐ ܕܝܘܟ ܝܐ ܡܫܝܚܝ؟ ܐܡܝܪܗ ܒܐܡܪܢܘܟ ܕܐܟܝ ܓܘܓܬ ܓܘ ܐܘܪܚܝ. ܐܢܐ ܝܘܢ ܗܝ ܕܠܝܬܐ، أنا هو الكرمة وأبي الكرام. ܒܒܝ ܝܠܗ the vine dresser، ܗܘ ܕܟܐ ܩܠܡ ܘܕܟܐ ܡܩܪܛ ܘܕܟܐ ܬܡܙ ܘܕܟܐ ܕܟܐ. ܘܐܚܬܘܢ ܝܬܘܢ ܦܐܘܢ̈ܐ ܓܘ ܕܐܘܐ ܐܝܠܢܐ. ܡܘܚܒ̈ܝ، الكرمة ܒܠܫܢܐ ܕܥܪܒܝ ܝܢ vine tree، ܒܕܐܘܐ ܓܪܓܐ ܕܐܘܢܝܐ، 15:1، ܝܠܗ ܗܘ ܐܝܠܢܐ ܕܥܢܒ̈ܐ، ܐܝܬܢ ܬܗܪ̈ܐ ܕܐܝܠܢ̈ܐ ܕܥܢܒ̈ܐ. ܐܚܟܝ ܐܘܐ ܐܝܠܢܐ ܕܥܢܒ̈ܐ ܕܝܠܗ ܗܡܙܘܡܐ ܒܣ ܡܫܝܚܐ، ܝܠܗ ܗܘ ܬܗܪ ܕܐܝܠܢܐ ܕܠܐ ܡܨܐ ܓܢܗ ܒܓܢܗ ܛܥܢ ܠܗ. ܐܝܐ كرمة، ܚܒܪܐ ܕكرمة، ܝܠܗ ܗܘ ܐܝܠܢܐ ܕܥܢܒ̈ܐ ܕܠܝܬ ܠܗ ܗܘ ܩܝܣܐ ܚܝܠܢܐ ܕܒܓܢܗ ܛܥܢ ܠܗܘܢ ܦܐܘܢ̈ܐ. ܐܝܓܗ ܕܟܐ ܓܪܘܣ ܐܘܐ ܐܝܠܢܐ، ܚܕ ܪܫܐ ܐܢ ܦܐܘܢ̈ܐ ܫܪܝ ܒܢܦܠܐ، ܐܠܐ ܒܚܕ ܐܘܪܚܐ ܟܐ ܟܠܝ ܓܘ ܗܘܐ ܩܕ ܝܗܒܝ ܛܥܘܢܝܬ̈ܐ، ܐܝܓܗ ܕܟܐ ܡܬܝ ܚܕ ܣܢܕܬܐ ܚܘܬܝܗܝ. ܘܐܝ ܣܢܕܬܐ ܕܟܐ ܡܬܝ ܠܗ ܚܘܬ ܕܐܘܐ ܐܝܠܢܐ ܩܕ ܝܗܒܠ ܛܥܘܢܝܬ̈ܐ، ܝܠܗ ܚܕ ܩܝܣܐ ܗܕܟܐ ܕܘܙ ܘܗܘ ܐܚܪܢܐ ܗܕܟܐ. ܚܕ ܩܝܣܐ أفقي ܘܚܕ عمودي، ܚܕ horizontal ܘܚܕ vertical. ܐܝܓܗ ܕܡܬܝ ܬܪܝ ܩܝܣ̈ܐ ܗܕܟܐ، ܡܘܕܝ ܝܠܗ ܝܗܒܐ ܩܬܘܟ؟ ܨܠܝܒܐ ܡܪܢܝܐ. ܝܥܢܝ ܡܠܟܐ ܕܡܠܟ̈ܐ ܒܐܡܪܐ ܝܠܗ ܐܢܐ ܝܘܢ ܗܝ ܕܠܝܬܐ ܕܐܬܐ ܠܝ، ܟܠܗ ܟܝܢܝ، ܟܠܗ ܓܢܝ ܝܢ ܗܘܐ ܡܘܬܒܐ ܥܠ ܒܒܝ ܕܩܡ ܫܕܪ ܠܝ. ܠܐ ܒܒܝ ܠܐ ܡܨܢ ܗܝܟ ܡܢܕܝ ܥܒܕܢ. ܗܘ ܝܠܗ سند، ܗܘ ܝܠܗ ܚܨܝ، ܗܘ ܝܠܗ ܣܢܕܢܝ. ܐܢܐ ܐܬܝܢ، ܘܐܡܝܪܐ ܝܠܗ ܡܠܟܐ ܕܡܠܟ̈ܐ، ܐܡܝܪܗ ܐܢܐ ܐܬܝܢ ܕܥܒܕܢ ܪܙܝܐ ܕܗܘ ܕܩܡ ܫܕܪ ܠܝ. ܠܐ ܝܠܗ ܟܠ ܡܢܝ ܕܐܡܪ ܩܬܝ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ، ܐܠܐ ܡܢܝ ܕܥܒܕ ܪܙܝܐ ܕܒܒܝ ܕܝܠܗ ܫܘܕܪܐ ܩܬܝ. ܐܢ ܒܥܝܬܘܢ ܠܝ ܒܝܡܘܢ ܩܐ ܒܒܝ، ܐܢ ܒܥܝܬܘܢ ܠܝ ܢܛܘܪܘܢ ܦܘܩܕܢ̈ܐ ܕܒܒܝ ܕܝܠܗ ܝܗܒܐ ܩܬܝ. ܐܢܐ ܡܐܟܘܠܬܝ ܠܐ ܝܠܗ ܡܢ ܕܐܝܐ ܕܘܢܝܐ، ܡܐܟܘܠܬܝ ܝܠܗ ܕܥܒܕܢ ܪܙܝܐ ܕܒܒܝ ܕܩܡ ܫܕܪܝ. ܟܠܗ ܝܗܘܐ ܒܣܒܒܗ. ܩܡܘ؟ ܣܒܒ ܝܠܗ الكرمة، ܝܠܗ ܐܝ ܕܠܝܬܐ، ܗܘ ܐܝܠܢܐ ܕܠܐ ܡܨ ܓܢܗ ܒܓܢܗ ܣܢܕ ܠܗ، ܐܠܐ ܒܒܗ ܫܡܝܢܐ ܣܢܕ ܠܗ. ܟܐ ܒܪܢܫܐ ܡܚܙܘܝܐ ܝܠܗ ܩܬܢ ܗܘ ܛܘܦܣܐ ܫܦܝܪܐ ܕܐܟܝ ܒܪܢܫܐ ܓܪܓ ܚܝܐ، ܗܘ ܛܘܦܣܐ كامل ܕܐܟܝ ܒܪܢܫܐ ܓܪܓ ܚܝܐ. ܒܐܡܪܐ ܝܠܗ: ܒܥܝܬ ܓܘܓܬ ܓܘ ܐܘܪܚܝ ܐܢܐ ܡܫܝܚܐ، ܕܐܟܝ ܕܐܢܐ ܓܘܓ ܠܝ، ܕܐܟܝ ܕܐܢܐ ܚܝܐ ܠܝ، ܘܕܐܟܝ ܕܐܢܐ ܩܡ ܠܝ ܘܬܒ ܠܝ، ܓܪܓ ܐܘܦ ܐܢܬ ܝܠܦܬ ܡܢܝ ܘܥܒܕܬ ܗܪ ܗܘ ܡܢܕܝ. ܐܢܐ ܟܠܗ ܗܝܒܝ ܝܗܘܐ ܒܒܝ، ܐܢܐ ܟܠܗ ܬܚܡܢܬܝ ܝܗܘܐ ܒܒܝ، ܐܢܐ ܟܠ ܚܕ ܡܢܕܝ ܕܒܥܝ ܠܝ ܥܒܕܢ ܠܗ ܝܗܘܐ ܩܐ ܚܩܪܐ ܕܒܒܝ. ܐܢ ܡܓܕ ܒܥܝܬ ܠܝ، ܗܠ ܐܢܐ ܡܫܝܚܐ ܝܘܢ ܟܠܗ ܗܝܒܝܘܟ، ܟܠܗ ܚܩܪܘܟ، ܟܠܗ ܐܝܩܪܘܟ ܘܟܠܗ ܫܘܗܪܘܟ ܘܟܠܗ ܚܝܠܘܟ؟ ܗܠ ܗܝܒܝܘܟ ܕܪܝܐ ܝܘܬ ܥܠܝ ܡܫܝܚܐ، ܝܢ ܗܠܐ ܒܥܝܬ ܓܘܓܬ ܒܕܗܘ ܒܪܢܫܐ ܥܬܝܩܐ؟ ܩܘܡ ܡܢ ܬܡܐ، ܐܝܢ ܠܐ ܡܐܟܠܐ ܠܘܟ ܠܚܡܐ. ܗܘ ܒܪܢܫܐ ܕܗܘܐ ܒܓܘܓܐ ܓܘ ܐܘܪܚܐ ܕܓܢܗ، ܗܘ ܒܪܢܫܐ ܕܝܗܘܐ ܠܗ ܗܡܫܐ ܛܪܛܡܢܐ، ܗܡܫܐ ܦܠܫܐ ܡܢ ܕܐܘܐ ܘܡܢ ܕܐܘܐ ܘܗܡܙܘܡܐ ܠܕܐܘܐ ܘܦܫܘܛܐ ܨܦܐ ܠܕܐܘܐ. ܗܘ ܒܪܢܫܐ ܕܐܝܬ ܠܗ ܡܫܝܚܐ ܓܘ ܠܒܗ ܡܚܝܐ ܥܘܡܩܐ ܚܝܠܢܐ، ܗܘ ܐܘܦ ܕܦܐܫ ܙܠܝܡܐ، ܐܝܢܐ ܗܡܫܐ ܗܘܐ ܛܥܢܢܐ ܕܡܢܬܐ. ܗܘ ܒܪܢܫܐ ܥܬܝܩܐ ܕܝܠܗ ܡܫܝܚܐ ܒܐܡܪܐ ܩܬܘܟ ܩܘ ܦܠܘܛ ܡܢ ܬܡܐ، ܠܐ ܚܝ ܐܝܟ ܕܗܘ ܒܪܢܫܐ، ܝܠܗ ܗܘ ܒܪܢܫܐ ܦܓܪܢܝܐ، ܒܝܠܗ ܒܣ ܒܬܪ ܒܘܣܡܐ ܕܐܝܐ ܕܘܢܝܐ. ܟܠܗ ܬܚܡܢܬܗ ܘܗܡܗ ܘܓܡܗ ܝܠܗ ܐܢܐ ܕܐܟܝ ܚܝܢ ܘܓܘ ܡܘܕ ܩܨܪܐ ܗܘܢ ܘܡܘܕ ܐܛܡܒܝܠ ܛܪܢ ܘܕܐܟܝ ܚܝܘܬܝ ܗܘܝܐ ܘܕܐܟܝ ܠܒܫܢ ܘܕܐܟܝ ܙܡܪܢ ܘܪܩܕܢ ܘܫܘܪܢ. ܦܠܝܓܐ ܒܕܐܝܐ ܕܘܢܝܐ. ܐܝܢܐ ܗܘ ܕܝܠܗ ܒܬܪ ܡܫܝܚܐ ܒܓܘܓܐ، ܬܚܡܢܬܗ ܝܠܗ ܒܘܫ ܙܘܕܐ ܚܝ̈ܐ ܪ̈ܘܚܢܝܐ ܕܐܟܝ ܝܘܢ ܬܓܒܘܪܐ. ܐܝܐ ܓܢܐ ܐܝܓܗ ܕܩܪܝ ܠܗ ܒܪܝܢܐ ܠܟܣܠܗ، ܒܡܘܕ ܐܘܪܚܐ ܒܬ ܐܙܠܐ، ܗܠ ܒܐܙܠܐ ܒܦܬܐ ܚܘܪܬܐ، ܝܢ ܪܩܐ ܡܢ ܟܠܗ ܫܡܥܢ̈ܐ ܒܚܕ ܦܬܐ ܠܐ ܚܘܪܬܐ. ܠܐ ܒܥܝܢ ܐܡܪܢ ܚܕ ܐܚܪܢܐ. ܐܢܐ ܝܘܢ ܐܝ ܕܠܝܬܐ ܕܪܦܐ ܠܝ ܟܠܗ ܓܢܝ ܥܠ ܒܒܝ، ܘܟܠܗ ܗܝܒܝ ܝܗܘܐ ܒܒܝ، ܚܝܘܬܝ ܝܗܘܐ ܒܒܝ، ܣܢܕܢܝ ܝܗܘܐ ܒܒܝ، ܘܠܐ ܒܕܝܗ ܗܝܟ ܡܢܕܝ ܠܐ ܥܒܕܢ ܗܘܐ، ܐܠܐ ܗܘ ܗܘܝ ܗܘܐ ܪܙܝ. ܐܚܢܢ ܟܡܫܝܚܝ̈ܐ ܓܪܓ ܛܠܒܚ ܡܢ ܪܥܝܐ ܛܒܐ. ܒܒܝ، ܕܘܬ ܒܩܪܝܝ ܐܡܪܬ ܩܬܝ، ܩܘܡ ܡܢ ܕܐܝܐ ܕܘܟܬܐ ܦܠܘܛ، ܫܚܠܦ ܓܢܘܟ، ܫܚܠܦ ܠܒܘܟ، ܫܚܠܦ ܬܚܡܢܝܬܘܟ. ܐܚܟܝ ܒܕܥܪܢ ܬܢܢ ܩܬܘܟ ܝܐ ܡܫܝܚܝ، ܐܢ ܠܐ ܫܚܠܦܬ ܠܝ ܠܐ ܡܨܢ ܫܚܠܦܢ، ܐܢ ܠܐ ܩܪܬ ܠܝ ܠܐ ܡܨܢ ܐܬܢ، ܐܢ ܠܐ ܕܒܩܬ ܒܐܝܕܝ ܒܬܠܩܢ ܣܒܒ ܥܪܒܐ ܝܘܢ. ܘܐܢܬ ܐܡܝܪܘܟ ܥܪܒܐ ܬܠܝܩܐ ܠܐ ܡܨ ܕܥܪ ܐܠܐ ܪܥܝܐ ܛܒܐ ܒܬܪܗ. ܬܐ ܒܒܝ ܛܒܝ ܒܬܪܝ. ܡܫܝܚܐ ܒܐܡܪܐ ܝܠܗ ܐܬܐ ܠܝ ܘܛܘܥܝ ܠܝ ܒܬܪܘܟ، ܘܩܡ ܛܥܢܢܘܟ ܠܪܘܫܢܝ، ܘܩܡ ܡܕܥܪܢܘܟ ܠܒܝܬܝ. ܐܚܟܝ ܚܕ ܡܢܕܝ ܒܛܠܒܢ ܡܢܘܟ، ܗܠ ܩܒܠܬ ܡܫܡܥܬ ܠܚܒܪܝ. ܐܢܐ ܝܘܢ ܗܝ ܕܠܝܬܐ ܕܡܓܕ، the true. ܘܒܒܝ ܝܠܗ ܗܘ ܕܬܓܒܪ ܠܗ ܗܝ ܕܠܝܬܐ. ܐܚܬܘܢ ܝܬܘܢ ܦܘܢ̈ܐ. ܒܐܡܪܐ ܝܠܗ ܐܚܬܘܢ ܦܘܢ̈ܐ، ܝܥܢܝ ܒܝܬܢ̈ܐ، ܐܝܬܢ ܬܪܝ ܦܨܠ̈ܐ ܕܐܢܫ̈ܐ ܓܘ ܟܪܣܛܝܢܘܬܐ. ܒܐܡܪܐ ܝܠܗ ܗܘ ܦܘܐ ܕܠܐ ܝܗܒܠ ܛܥܘܢܝܬ̈ܐ، ܒܒܝ ܝܫܩܠ ܠܗ ܘܝܕܪܝ ܠܗ ܠܚܕ ܓܒܐ. ܐܚܟܝ ܗܘ ܕܝܡܝܬܐ ܛܥܘܢܝܬ̈ܐ، ܝܫܪܐ ܡܩܪܘܛܐ ܒܝܗ ܩܕ ܝܗܒܠ ܛܥܘܢܝܬ̈ܐ ܒܘܫ ܙܘܕܐ. ܝܥܢܝ ܐܝܬܢ ܬܪܝ ܦܨܠ̈ܐ ܕܟܪ̈ܣܛܝܢܐ. ܚܕ ܝܠܗ ܦܘܐ ܒܪܝܙܐ، ܠܝܬ ܠܗ ܛܥܘܢܝܬ̈ܐ، ܒܒܝ ܒܫܠܓ ܠܗ. ܘܗܘ ܐܚܪܢܐ ܝܗܒܠ ܛܥܘܢܝܬ̈ܐ، ܒܒܝ ܐܝܓܗ ܕܚܙܐ ܠܗ ܫܘܪܐ ܠܘܟܘܢ ܝܗܒܐ ܛܥܘܢܝܬ̈ܐ، ܝܫܪܐ ܒܐܬܝܐ ܡܩܪܘܛܐ ܒܕܗܘ ܦܘܐ ܩܠܘܡܗ ܕܟܘܝܗ ܬܡܘܙܗ ܩܕ ܡܝܬܐ ܛܥܘܢܝܬ̈ܐ ܒܘܫ ܙܘܕܐ. ܒܘܩܪܐ ܝܠܗ ܩܐ ܪܥܝܐ ܛܒܐ، ܩܡܘܕܝ ܓܘܒܝ ܠܘܟ ܕܠܝܬܐ ܩܕ ܡܢܗ ܝܗܒܬ ܩܬܢ ܪܙܐ ܩܕܝܫܐ؟ ܕܡܘܟ ܡܐܝܟܐ ܡܝܬܐ ܠܘܟ؟ ܡܢ ܥܢܒ̈ܐ. ܩܡܘܕܝ ܠܐ ܡܘܦܠܚ ܠܗ ܚܕ juice ܐܚܪܢܐ، ܚܕ عصير ܐܚܪܢܐ؟ ܩܡܘ ܠܐ ܡܘܦܠܚ ܠܗ ܚܕ ܐܝܠܢܐ ܐܚܪܢܐ؟ ܣܒܒ ܗܘ ܝܠܗ ܒܪܝܢܐ ܕܟܠ ܚܕ ܡܢܕܝ، ܒܪܢܫܐ، ܐܝܠܢܐ، ܛܝܪܐ، ܟܠ ܚܕ ܡܢܕܝ، ܘܗܘ ܝܕܥ ܟܠ ܚܕ ܡܢܕܝ ܕܝܠܗ ܛܘܪܣܗ ܡܘܕܝ ܝܠܗ ܘܡܘܕܝ ܠܐ ܝܠܗ ܘܕܐܟܝ ܦܠܚ. ܡܢ ܗܕܟܐ ܕܠܝܬܐ ܝܠܗ ܪܒܐ ܡܘܕܡܝܬܐ ܠܕܗܘ ܡܢܕܝ ܕܐܬܐ ܠܗ ܡܫܝܚܐ ܥܒܕ ܠܗ. ܡܘܕܝ ܝܠܗ ܡܘܚܒ̈ܝ؟ ܐܡܪܢܘܟܘܢ. ܐܚܬܘܢ ܝܕܥܝܬܘܢ ܐܝܐ ܟܪܡܐ ܒܡܘܕܝ ܐܘܪܚܐ ܝܗܒܐ ܛܥܘܢܝܬ̈ܐ؟ ܒܐܡܪܐ ܝܠܗ ܗܘ ܐܝܠܢܐ، ܗܘ ܦܘܐ ܕܝܗܒܠ ܛܥܘܢܝܬ̈ܐ ܒܒܝ ܐܬܐ ܝܡܕܟܐ ܠܗ. ܗܠܒܬ ܐܝܓܗ ܕܡܝ̈ܐ ܫܪܝ ܒܣܝܩܐ ܓܘ ܕܐܘܐ ܐܝܠܢܐ، ܚܪܬܐ ܫܪܝ ܒܪܒܘܙܐ ܠܦܘܢ̈ܐ. ܐܚܢܢ ܝܘܚ ܐܢ ܦܥܘܢ̈ܐ. ܡܝ̈ܐ، ܡܝ̈ܐ ܕܚܝ̈ܐ، ܡܐܝܟܐ ܐܬܐ ܠܗܘܢ؟ ܡܢ ܝܫܘܥ ܢܨܪܝܐ. ܗܐ؟ ܡܝ̈ܐ ܕܚܝ̈ܐ ܡܘܝܐ ܠܗ ܪܘܚܐ ܕܩܘܕܫܐ، ܒܐܘܪܚܐ ܕܝܗ. ܐܢܐ ܒܫܕܪܢܘܟܘܢ ܪܘܚܐ ܕܩܘܕܫܐ ܡܢ ܟܣ ܒܒܝ. ܪܘܚܐ ܕܩܘܕܫܐ ܡܐܝ ܩܡ ܫܕܪ ܠܗ؟ ܝܫܘܥ ܢܨܪܝܐ. ܪܘܚܐ ܕܩܘܕܫܐ ܡܘܝܐ ܠܗ ܒܘܬ ܡܝ̈ܐ؟ ܒܡܝ̈ܐ ܡܘܚܒ̈ܝ. ܦܐ ܓܗܐ ܕܪܘܚܐ ܕܩܘܕܫܐ ܒܐܬܝܐ ܝܠܗ ܒܥܒܪܐ ܝܠܗ ܓܘܢ، ܒܥܒܪܐ ܝܠܗ ܓܘ ܕܐܢ ܦܥܘܢ̈ܐ. ܗܠܒܬ ܝܗܘܝ ܛܪ̈ܦܐ، ܝܗܘܝ ܡܢܕܝܢ̈ܐ ܐܝܐ ܦܠܝܛܐ ܡܐܟܐ ܘܡܐܟܐ ܠܕܐܢ ܦܥܘܢ̈ܐ. ܟܡܐ ܕܗܘܝ ܛܪ̈ܦܐ ܪܒܐ، ܟܡܐ ܕܗܘܝ ܦܥܘܢ̈ܐ ܐܚܪ̈ܢܐ ܕܠܝܬ ܠܗܘܢ ܚܕ ܦܝܕܐ، ܐܦ ܐܢܝ ܫܪܝ ܒܫܩܠܐ ܡܢ ܕܗܘ ܡܝ̈ܐ. ܐܚܟܝ ܐܚܢܢ ܒܥܝܚ ܡܝ̈ܐ ܗܘܐ ܪܒܐ ܚܝܠܢܐ، ܩܕ ܟܡܐ ܕܗܘܝ ܡܝ̈ܐ ܚܝܠܢܐ، ܟܡܐ ܕܗܘܝܐ ܛܥܘܢܝܬܢ ܒܘܫ ܚܝܠܢܐ. ܦܐ ܡܘܕܝ ܥܒܕ ܒܒܐ؟ ܐܡܝܪܗ ܒܒܝ ܝܠܗ ܬܡܙܢܐ. ܦܐ ܡܘܕܝ ܥܒܕ؟ ܐܬܐ ܐܢ ܛܪ̈ܦܐ ܕܠܐ ܝܢܐ ܠܙܡ، ܟܟ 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 ܡܩܪܛ ܠܗܘܢ. ܐܢ ܦܥܘܢ̈ܐ ܕܝܢܐ ܦܠܝܛܐ ܚܕܟܐ ܗܕܟܐ ܦܨܝܠܐ ܡܨܝܠܐ ܡܐܟܝ ܐܡܪܝ، ܐܬܐ ܡܕܟܝ ܠܗܘܢ، ܩܕ ܡܘܕܝ؟ ܗܘ ܦܥܘܐ ܝܗܒܠ ܛܥܘܢܝܬܐ ܒܘܫ ܙܘܕܐ، ܩܕ ܐܢ ܡܝ̈ܐ ܦܝܫܝ ܒܘܫ ܪܒܐ ܓܘ ܕܗܘ ܦܥܘܐ، ܠܐ ܐܙܠܝ ܕܘܟܢ̈ܐ ܐܚܪ̈ܢܐ. ܝܕܥܝܬܘܢ ܐܝܐ ܕܠܝܬܐ ܒܡܘܕܝ ܐܘܪܚܐ ܝܗܒܐ ܛܥܘܢܝܬܐ؟ ܒܚܕ ܐܘܪܚܐ ܒܣ. ܗܘ ܕܐܬܐ ܝܗܒܐ ܥܒܕܐ prune ܝܢ تقليم ܩܐ ܕܐܘܐ ܐܝܠܢܐ، ܟܐ ܫܩܠ ܚܕܐ ܣܟܝܢܬܐ ܙܥܘܪܬܐ. ܟܐ ܫܩܠ ܣܟܝܢܬܐ ܙܥܘܪܬܐ ܘܟܐ ܐܬܐ ܠܕܗܘ ܦܥܘܐ، ܒܬܪ ܡܐ ܕܟܝ ܠܗ، ܚܪܬܐ ܗܘ ܦܥܘܐ ܕܝܠܗ ܦܝܫܢܐ، ܟܐ ܐܬܐ ܫܪܐ ܦܪܡܐ ܒܝܗ. ܦܪܡܐ ܒܝܗ، ܦܪܡܐ ܒܝܗ، ܦܪܡܐ ܒܝܗ، ܒܕܗܝ ܣܟܝܢܬܐ. ܡܚܝܐ ܣܟܝܢܬܐ ܓܘܗ. ܐܝܓܗ ܕܫܪܐ ܦܪܡܐ ܒܝܗ، ܡܘܕܝ ܗܘܐ؟ ܗܝ عصارة، ܗܘ ܐܢ ܡܝ̈ܐ ܕܝܢܐ ܓܘܝܗܝ، ܟܐ ܫܪܝ ܦܠܛܐ ܡܢ ܕܐܢ ܦܪܡܝܬܐ ܕܦܪܝܡܐ ܠܗ ܓܘ ܕܗܘ ܦܥܘܐ. ܐܢ ܡܝ̈ܐ ܕܟܐ ܦܠܛܝ ܡܢ ܕܐܘܐ ܦܥܘܐ، ܟܐ ܫܪܝ ܢܝܚܐ ܢܝܚܐ ܥܒܕܐ ܚܕ ܓܘܓܐ ܗܕܟܐ، ܘܚܪܬܐ ܟܐ ܦܠܛ ܗܘ ܓܘܓܐ ܘܟܐ ܓܪܘܣ، ܘܚܪܬܐ ܝܗܒܐ ܩܢܛܝܦܐ ܕܥܢܒ̈ܐ، clusters. ܐܢܐ ܥܢܒ̈ܐ ܒܡܘܕܝ ܐܘܪܚܐ ܐܬܐ ܠܗܘܢ؟ ܐܢܐ ܛܥܘܢܝܬܐ ܒܡܘܕܝ ܐܘܪܚܐ ܐܬܐ ܠܗܘܢ؟ ܒܩܛܩܛܬܐ ܘܦܪܡܬܐ ܒܕܗܘ ܦܥܘܐ. ܒܐܡܪܐ ܝܠܗ ܗܘ ܦܥܘܐ ܕܝܠܗ ܓܘ ܐܝܠܢܐ ܐܣܝܪܐ، ܕܠܝܬ ܠܗ ܛܥܘܢܝܬܐ، ܒܒܝ ܟܐ ܪܦܝ ܠܗ. ܗܘ ܕܡܝܬܐ ܛܥܘܢܝܬܐ، ܒܒܝ ܐܬܐ ܫܪܐ ܦܪܡܐ ܒܝܗ. ܡܢ ܪܒܐ، ܠܐ ܒܥܝܢ ܐܡܪܢ ܪܒܐ ܐܢܫ̈ܐ، ܡܢ ܚܕܟܡܐ ܐܢܫ̈ܐ ܫܡܝܥܐ ܚܡܫܐ، ܘܟܠܢ ܒܠܟܐ ܕܟܐ ܐܡܪܚ ܠܗ. ܐܝܓܗ ܕܥܒܪܚ ܓܘ ܚܕܟܐ ܐܝܩܘܝܬܐ، ܟܐ ܫܪܚ ܚܪܝܫܐ ܛܪܛܘܡܐ ܠܐܠܗܐ، ܟܐ ܬܢܚ: ܝܐ ܐܠܗܐ، ܐܡܪܝ، ܠܝܬ ܡܫܟܘܚܘܟ ܚܕ ܐܚܪܢܐ ܫܒܘܩ ܡܢܝ؟ ܚܙܚ ܩܘܪܒܘܟ ܐܚܟܝ ܒܪܝܫܝ ܝܢܐ ܨܠܝܐ. ܚܙܚ ܡܚܝܬܘܟ ܐܚܟܝ ܒܪܝܫܝ ܝܢܐ. ܐܢܐ ܕܝܘܢ ܨܝܡܢܐ، ܘܕܝܘܢ ܡܨܠܝܢܐ، ܘܐܙܠܢܐ ܠܥܘܡܪܐ، ܘܒܥܝܢܘܟ، ܚܙܚ ܟܡܐ ܕܝܘܢ ܒܨܝܡܐ، ܘܟܡܐ ܕܝܘܢ ܨܠܘܝܐ، ܘܟܡܐ ܕܝܘܢ ܒܥܝܘܟ، ܚܙܚ ܩܘܪܒܘܟ ܒܘܫ ܕܘܢܐ ܒܐܬܝܐ ܒܪܝܫܝ. ܘܐܢܝ ܐܢܫ̈ܐ ܕܝܢܐ ܓܫܘܩܐ ܐܠܝ، ܕܠܐ ܝܢܐ ܒܚܫܒܘܟ، ܘܠܐ ܝܢܐ ܬܚܡܘܢܐ ܒܘܬ ܕܝܘܟ، ܘܕܘܢܐ ܣܪܝܒܘܟ، ܚܙܚ ܩܐ ܕܐܢܝ ܕܘܬ ܡܒܘܪܟܐ ܡܠܝܘܢ ܓܗ̈ܐ، ܘܕܘܬ ܡܘܣܩܐ ܓܘ ܫܡܝܐ، ܘܐܢܐ ܕܘܬ ܡܘܨܠܝ ܠܥܘܡܩܐ. ܐܝܡܢ ܡܢܗ ܝܠܗ ܝܐ ܐܠܗܐ؟ ܒܐܡܪܐ ܝܠܗ ܡܙܡܘܪܐ ܕܕܘܝܕ: ܠܐ ܬܛܥܢ ܒܪܢܫܐ ܕܥܒܕ ܥܘܠܐ ܘܡܨܠܚܐ ܐܘܪܚܗ. ܒܐܡܪܐ ܝܠܗ ܠܐ ܡܒܚܠܬ ܒܚܕ ܐܢܫܐ ܕܥܒܕ ܦܨܠܐ ܘܡܢܬܝܐ ܐܘܪܚܐ ܕܝܗ. ܐܢܝ ܕܝܢܐ ܣܪܝܒܘܟ ܕܘܬ ܡܒܘܪܟܐ، ܘܐܢܐ ܕܝܘܢ ܒܥܝܢܘܟ ܕܘܬ ܩܘܪܒܘܟ ܟܠܗ ܒܪܝܫܝ. ܠܐ ܥܙܝܙܝ، ܓܪܓ ܦܪܡܬ ܚܕ ܡܢܕܝ ܘܓܪܓ ܝܕܥܬ ܩܕ ܐܢܬ ܟܡܐ ܕܒܥܝܢܘܟ، ܒܥܝܢ ܡܝܬ ܙܘܕܐ ܛܥܘܢܝܬܐ ܡܢ ܕܝܘܬ ܡܝܐ. ܒܥܝܢ ܓܪܘܣܢܘܟ ܒܘܫ ܙܘܕܐ ܘܙܘܕܐ. ܐܢ ܝܗܒܬ ܩܬܝ ܚܕ ܥܢܒܝܬܐ ܒܥܝܢ ܝܗܒܬ ܠܝ 100، ܘܐܢ ܝܗܒܬ 100 ܒܥܝܢ ܝܗܒܬ ܠܝ 1000، ܘܐܢ ܝܗܒܬ 1000 ܒܥܝܢ ܝܗܒܬ ܠܝ ܡܠܝܘܢ. ܐܢܐ ܒܥܝܢܘܟ ܙܝܕܬ ܘܙܝܕܬ ܘܙܝܕܬ، ܣܒܒ ܒܥܝܢ ܗܝ ܕܘܟܬܐ ܒܘܫ ܫܦܝܪܬܐ ܓܘ ܡܠܟܘܬܝ ܝܗܒܢܗ ܩܬܘܟ. ܡܢ ܗܕܟܐ ܐܢܐ ܠܐ ܝܘܢ ܣܢܝܢܘܟ، ܐܢܐ ܠܐ ܝܘܢ ܕܫܡܢܘܟ، ܐܢܐ ܠܐ ܝܘܢ ܕܪܩܘܒܠܘܟ، ܒܪܘܢܝ ܒܪܬܝ، ܠܐ ܝܘܢ، ܒܒܘܟܘܢ ܝܘܢ، ܡܝܬܢ ܩܐ ܒܘܬ ܕܝܘܟܘܢ. ܐܢܐ ܒܥܝܢ ܗܘ ܡܢܕܝ ܒܘܫ ܛܝܡܢܐ ܘܫܦܝܪܐ ܗܘܐ ܡܢ ܣܗܡܘܟܘܢ. ܐܚܟܝ ܓܪܓ ܗܡܢܬ ܘܗܘܝ ܠܘܟ trust، ܗܘܝ ܠܘܟ ثقة، ܗܘܝ ܠܘܟ confidence ܒܒܒܐ ܡܫܝܚܘܟ، ܩܕ ܠܐ ܡܝܬܐ ܚܕ ܡܢܕܝ ܠܐܘܪܚܘܟ ܐܢ ܠܐ ܝܠܗ ܩܐ ܦܝܕܐ ܕܝܘܟ. ܠܐ ܡܝܬܐ، it's impossible. ܐܦܢ ܝܠܗ ܦܪܡܬܐ، ܐܦܢ ܕܝܠܗ ܩܛܩܛܬܐ، ܐܚܟܝ ܓܪܓ ܝܕܥܬ، ܐܝܓܗ ܕܝܘܢ ܡܩܪܘܛܐ ܒܝܘܟ، ܐܝܓܗ ܕܝܠܗ ܒܒܝ ܦܪܡܐ ܒܝܘܟ، ܒܝܕܥܝܐ ܝܘܢ ܡܪܥܝܐ ܝܘܬ. ܣܒܒ ܐܦ ܐܢܐ ܒܒܝ ܩܡ ܩܛܩܛ ܠܝ، ܐܦ ܐܢܐ ܒܒܝ ܩܡ ܡܩܪܛ ܠܝ، ܐܦ ܐܢܐ ܒܒܝ ܟܠܗ ܐܢܐ ܡܢܕܝܢ̈ܐ ܡܘܝܐ ܠܗ ܐܠܝ. ܐܚܟܝ ܚܕ ܡܢܕܝ ܐܝܬܢ، ܐܢܐ ܝܕܥ ܠܝ ܘܗܘܡܢܝ ܒܒܝ ܠܐ ܡܝܬܐ ܠܗ ܗܝܟ ܚܕ ܡܢܕܝ ܐܢ ܠܐ ܝܗܘܐ ܩܐ ܦܝܕܐ ܘܩܐ ܨܦܝܘܬܐ. ܠܐ ܡܝܬܐ ܠܗ. ܒܒܐ ܝܠܗ ܚܘܒܐ. ܠܐ ܡܡܪܥ ܩܐ ܒܢܘܢܗ. ܗܘ ܡܪܥ ܘܠܐ ܒܥܐ ܒܢܘܢܗ ܡܪܥܝ. ܐܚܟܝ ܐܢ ܒܐܘܪܚܐ ܕܡܪܥܐ ܒܪܘܢܝ ܐܬܐ ܠܟܣܠܝ، ܦܒܥܒܕܢܗ. ܫܪܢܐ ܕܒܪܘܢܝ ܗܘܐ ܟܣܠܝ ܒܝܘܡܐ ܐܚܪܝܐ. ܠܐ ܝܘܢ ܬܚܡܘܢܐ ܒܡܘܕܝ ܐܘܪܚܐ ܐܬܐ، ܐܚܟܝ ܒܥܝܢ ܐܬܐ. ܐܬܐ ܒܚܘܫܢܫܘܬܐ، ܐܬܐ ܒܦܪܡܬܐ ܘܩܛܩܛܬܐ، ܒܥܒܕܢ ܟܠ ܚܕ ܐܘܪܚܐ ܒܓܪܒܢ ܐܚܟܝ ܩܕ ܒܪܘܢܝ ܒܪܬܝ ܗܘܝ ܓܘ ܒܝܬܝ ܒܝܘܡܐ ܐܚܪܝܐ. ܦܐ ܐܝܓܗ ܕܝܗܒܐ ܦܪܡܐ ܒܕܗܘ ܦܐܘܐ، ܐܢ ܦܪܡܝܬܐ، ܐܝܢܐ ܐܢ ܓܘܢܓܪ̈ܐ ܕܝܘܚ ܒܩܒܠܐ، ܐܢ ܥܝܩܘܝܬ̈ܐ ܕܝܘܚ ܒܥܒܪܐ ܓܘܝܗܝ، ܐܢ ܥܕܢܬ̈ܐ ܚܫܟܢ̈ܐ ܕܓܘ ܚܝܘܬܢ ܒܥܒܪܐ ܝܘܚ، ܛܥܢܬܐ ܕܙܩܝܦܐ ܝܠܗ ܡܘܚܒ̈ܝ، ܬܪܥܐ ܥܝܩܐ ܝܠܗ، ܒܨܘܪܐ ܝܢܐ ܕܡܫܟܚܝ ܠܗ ܗܘ ܬܪܥܐ، ܐܚܟܝ ܗܝ ܐܘܪܚܐ ܝܠܒܠܗ ܠܚܝ̈ܐ، ܠܐ ܥܒܪܚ ܒܬܪܥܐ ܦܬܝܐ ܘܐܡܪܢ ܟܠܗ ܕܘܢܐ ܥܒܕܐ ܐܘܦ ܐܢܐ ܒܥܒܕܢ. ܡܫܝܚܐ ܐܡܪܐ ܝܠܗ ܦܠܘܛ، ܩܘܡ ܡܢ ܬܡܐ ܐܙܠܚ، ܬܪܥܐ ܦܬܝܐ ܠܐ ܝܠܗ ܩܬܘܟ. ܐܢܬ ܝܘܬ ܒܪܘܢܐ ܕܡܫܝܚܐ، ܐܢܬ ܝܘܬ ܐܣܝܪܐ ܒܐܝܠܢܐ ܕܚܝ̈ܐ، ܠܐ ܝܘܬ ܐܣܝܪܐ ܒܐܝܠܢܐ ܕܐܝܐ ܕܘܢܝܐ. ܦܐ ܐܢܐ ܦܪܡܝܬܐ، ܒܪܘܢܝ ܒܪܬܝ، ܐܢܐ ܡܩܪܛܝܬܐ، ܐܝܢܐ ܐܢ ܓܘܢܓܪ̈ܐ ܕܝܘܬ ܒܩܒܠܐ ܩܐ ܒܘܬ ܚܛܪ ܕܒܒܘܟ ܫܡܝܢܐ ܡܫܝܚܘܟ، ܘܛܘܒܐ ܐܠܘܟ ܐܝܓܗ ܕܩܒܠܬ ܠܗܘܢ، ܓܪܓ ܝܕܥܬ ܡܢ ܒܬܪܗ ܐܝܬܢ ܛܥܘܢܝܬ̈ܐ ܪܒܐ ܓܘܪ̈ܐ، ܚܠܬ̈ܐ ܪܒܐ ܛܝܡܢ̈ܐ، ܐܝܩܪܐ ܘܫܘܗܪܐ ܘܪܘܡܪܡܐ ܒܐܬܝ ܠܘܟ ܒܪܘܢܝ ܒܪܬܝ. ܓܪܓ ܗܡܢܬ ܒܒܘܟ ܠܐ ܡܝܬܐ ܚܕ ܡܢܕܝ ܐܠܐ ܩܐ ܦܝܕܐ ܕܝܘܟ ܘܩܐ ܓܪܘܣܬܘܟ. ܚܪܬܐ ܒܕܥܪܐ ܝܠܗ ܡܠܟܐ ܕܡܠܟ̈ܐ، ܒܐܡܪܐ ܝܠܗ ܓܪܓܐ ܕ3، ܒܚܙܝܐ ܝܬܘܢ ܓܪܓܐ ܕ3؟ ܓܪܓܐ ܕ3 ܒܐܡܪܐ ܝܠܗ: أنتم الآن أنقياء لسبب الكلام الذي كلمتكم به. ܐܚܬܘܢ ܗܕܝܐ ܝܬܘܢ ܕܟܝ̈ܐ ܒܣܒܒ ܕܗܡܙܡܢ ܕܗܘܡܙܡ ܠܝ ܥܡܘܟܘܢ. ܙܐ ܓܪܓܐ ܕ2 ܒܐܡܪܐ ܝܠܗ: ܗܘ ܦܐܘܐ ܕܠܝܬ ܠܗ ܛܥܘܢܝܬ̈ܐ ܒܒܝ ܫܠܓ ܠܗ. ܗܘ ܐܚܪܢܐ ܕܝܗܒܠ ܛܥܘܢܝܬ̈ܐ ܐܬܐ ܦܪܡܐ ܒܝܗ ܩܕ ܝܗܒܠ ܛܥܘܢܝܬ̈ܐ ܒܘܫ ܙܘܕܐ. ܚܪܬܐ ܒܕܥܪܐ ܝܠܗ ܒܐܡܪܐ: ܐܝܢܐ ܐܚܬܘܢ ܝܬܘܢ ܕܟܝ̈ܐ. ܕܟܝ̈ܐ ܒܡܘ؟ ܒܣܒܒ ܕܗܡܙܡܢ ܕܗܘܡܙܡ ܠܝ ܥܡܘܟܘܢ. Well, hang on a sec. ܚܙܚ ܩܕܡ ܥܕܢܐ ܐܡܝܪܘܟ، ܐܢ ܝܘܬ ܒܪܝܙܐ ܒܪܦܝ ܠܘܟ ܒܒܝ، ܘܐܢ ܝܘܬ ܝܗܒܐ ܛܥܘܢܝܬ̈ܐ ܒܒܝ ܒܐܬܐ ܦܪܡܐ ܒܝܘܟ. ܘܚܪܬܐ ܒܕܥܪܐ ܕܐܡܪܬ ܐܝܢܐ ܐܚܬܘܢ ܝܬܘܢ ܕܟܝ̈ܐ. So ܐܢ ܝܘܚ ܕܟܝ̈ܐ ܠܐ ܝܘܚ ܣܢܝܩܐ ܕܦܝܫܚ ܦܪܝܡܐ. ܠܐ ܝܘܚ ܣܢܝܩܐ ܕܦܝܫܚ ܡܘܩܪܛܐ ܐܢ ܝܘܚ ܕܟܝ̈ܐ ܒܣܒܒ ܕܚܒܪܘܟ. ܒܐܡܪܐ ܝܠܗ ܗܐ، ܣܒܒ ܐܝܬܢ ܬܪܝ ܐܘܪ̈ܚܬܐ ܒܒܝ ܦܠܚ. ܚܕ ܝܠܗ ܗܣܢܝ، ܘܐܚܪܬܐ ܝܠܗ ܙܚܡܬ. ܒܣܒܒ ܕܚܒܪܐ ܕܒܪܘܢܐ ܕܐܠܗܐ ܕܗܘܡܙܡ ܠܗ ܥܡܘܟܘܢ، ܐܢ ܩܒܠܬ ܠܗ ܚܒܪܐ ܕܡܫܝܚܐ، ܘܐܢ ܥܒܕܬ ܒܚܒܪܐ ܕܡܫܝܚܐ، ܒܒܝ ܠܐ ܝܠܗ ܣܢܝܩܐ ܕܡܩܪܛ ܒܝܘܟ. ܣܒܒ ܚܒܪܝ ܝܠܗ ܡܠܝܢܐ ܩܕ ܕܟܝ ܠܘܟ. ܐܚܟܝ ܐܝܓܗ ܕܠܐ ܝܘܬ ܡܫܡܘܥܐ ܠܚܒܪܝ، ܐܝܓܗ ܕܠܐ ܝܘܬ ܥܒܕܐ ܗܘ ܡܢܕܝ ܕܝܘܢ ܒܐܡܪܗ ܩܬܘܟ، ܥܒܕܬ ܡܓܒܘܪ ܩܐ ܒܒܝ ܩܕ ܫܪܐ ܡܥܒܘܪܘܟ ܓܘ ܥܝܩܘܝܬ̈ܐ ܘܒܥܨܪܘܟ ܩܕ ܡܪܥܫ ܠܘܟ ܠܓܠ ܓܠܛܘܟ ܘܡܒܬܠ ܠܗ ܒܠܘܟ ܥܠܝ. ܐܡܢܐ ܡܢܗ ܒܥܝܬ ܗܘܬ ܕܟܝܐ ܒܚܒܪܝ ܘܗܣܢܝܘܬܐ ܐܬܬ، ܘܐܢ ܠܐ ܐܬܬ ܡܝܬܝ ܠܘܟ ܒܦܪܡܝܬ̈ܐ ܘܡܩܪܛܝܬ̈ܐ. ܡܠܟܐ ܕܡܠܟ̈ܐ ܒܓܘܓܐ ܝܗܘܐ، ܚܙܐ ܠܗ ܩܐ ܚܕ ܐܢܫܐ ܒܫܩܠܐ text، ܐܡܝܪܗ ܬܐ ܒܬܪܝ. ܩܡ ܠܗ ܗܘ ܐܢܫܐ، ܫܒܩ ܠܗ ܟܠ ܡܢܕܝ ܘܚܫ ܠܗ ܒܬܪ ܝܫܘܥ ܢܨܪܝܐ. ܗܘ ܐܢܫܐ ܝܗܘܐ ܠܘܝ، ܒܬܪ ܩܡ ܠܗ ܒܚܕ ܚܒܪܐ ܩܡ ܠܗ ܗܘܐ ܠܗ ܡܬܝ ܟܬܒܢܐ ܕܐܘܢܓܠܝܘܢ، ܫܪܝܢܐ ܕܕܝܬܝܩܐ ܚܕܬܐ. ܩܕܝܫܐ ܬܠܡܝܕܐ ܕܡܪܢ، ܣܬܘܢܐ ܓܘ ܥܕܬܐ. ܐܢ ܠܐ ܗܘܝ ܗܘܐ ܩܝܡܐ ܒܬܪ ܡܫܝܚܐ ܒܕܐܝܐ ܗܡܙܡܢ، ܐܕܝܘܡ ܠܐ ܗܘܝ ܗܘܐ ܡܬܝ ܕܟܝܐ. ܐܕܝܘܡ ܠܐ ܗܘܝ ܗܘܐ ܩܕܝܫܐ. ܒܣܒܒ ܕܚܒܪܐ ܕܗܘܡܙܡ ܠܝ ܥܡܘܟܘܢ ܝܬܘܢ ܕܟܝ̈ܐ. ܠܘܝ ܐܝܓܗ ܕܫܡܥ ܠܗ ܚܒܪܝ ܘܡܘܫܡܥ ܠܗ ܠܚܒܪܝ ܘܥܒܕ ܠܗ ܒܚܒܪܝ، ܠܘܝ ܗܘܐ ܠܗ ܡܬܝ ܒܪܘܢܐ ܕܐܠܗܐ. ܘܚܒܪܐ ܕܡܬܝ، by the way، ܡܥܢܝܐ gift، عطية الله. ܐܢ ܒܚܒܪܝ ܐܬܬ، ܝܘܬ ܕܟܝܐ، ܒܒܝ ܠܐ ܝܠܗ ܠܙܡ ܡܩܪܛ ܒܝܘܟ. ܐܚܟܝ ܐܢ ܗܘܐ ܠܘܟ ܚܕܟܐ ܫܡܥܘܢ ܘܚܕܟܐ ܐܚܪܢܐ ܘܐܚܪܢܐ، ܒܫܪܝ ܡܩܪܛܝܬܐ ܒܨܠܝܐ ܒܝܘܟ. Because ܩܐ ܟܠܘܟܘܢ ܒܥܝܢ ܘܠܐ ܒܥܝܢ ܗܝܟ ܚܕ ܬܠܩ. ܐܢ ܒܪܘܢܘܟܘܢ ܝܠܗ ܛܒܘܠܐ ܡܢ ܒܪܘܢܐ ܕܫܒܒܐ ܓܘ ܛܝܢܐ، ܡܡܐ ܩܡ ܚܠܛ ܠܗ ܘܩܡ ܫܚܠܦܬ ܠܗ ܘܩܡ ܬܡܙܬ ܠܗ. ܓܘܠܐ ܬܡܙ، ܚܝܦܐ، ܣܟܝܐ، ܫܘܚܠܦܐ، ܘܚܪܬܐ ܦܠܛ ܠܗ ܡܢ ܒܢܘܢ̈ܐ ܕܫܒܒܐ ܘܛܒܘܠܐ ܓܘ ܛܝܢܐ ܘܟܠܗ ܓܘܠܐ ܘܐܝܕܐ ܠܗ ܛܝܢܐ ܘܗܘ ܬܙܐ ܐܢܬ ܚܠܠܬܗ ܘܟܫܚܬܐ ܥܠܗ. ܐܝܓܗ ܕܦܠܛܬ ܩܐ ܡܢܝ ܡܚܝܬ؟ ܩܐ ܡܢܝ ܡܢܚܣܬ؟ ܩܐ ܡܢܝ ܦܪܬܠܬ ܢܬܐ ܘܐܝܕܐ؟ ܘܩܐ ܡܢܝ ܒܓܪܓܫܬ ܒܬܪܟ؟ ܩܐ ܒܢܘܢ̈ܐ ܕܫܒܒܐ؟ ܗܐ؟ ܩܡܝ؟ So ܩܡܘܕܝ ܝܬܘܢ ܒܐܡܪܐ ܝܐ ܐܠܗܐ ܚܙܚ ܐܚܟܝ ܩܘܪܦܘܟܘܟ ܒܪܝܫܐ ܝܢܐ؟ Of course، ܒܒܐ ܐܚܟܝ ܩܐ ܒܢܘܢ̈ܗ ܡܚܐ، ܠܐ ܡܚܐ ܩܐ ܢܘܟܪ̈ܝܐ. ܐܚܟܝ ܗܘ ܦܐܘܐ ܐܡܪܐ ܕܠܐ ܝܗܒܠ ܛܥܘܢܝܬ̈ܐ. ܚܙܝ، ܚܙܝ، ܐܡܪܐ ܝܠܗ ܒܒܝ ܒܫܩܠ ܠܗ. ܐܝܓܗ ܕܦܐܘܐ ܫܩܠ، ܫܩܠܬܐ ܗܘܝܐ ܚܕ ܓܗܐ ܝܠܗ؟ ܚܘ ܠܐ ܡܨܬ ܡܕܥܪܬ ܠܗ ܦܐܘܐ ܡܢܕܪܫ. ܡܨܬ ܡܕܥܪܬ ܠܗ؟ ܐܢ ܡܘܩܪܛ ܠܗ ܚܫ ܠܗ، ܡܘ ܒܗܘܐ؟ Gone. Finished. ܠܐ ܝܠܗ؟ ܐܚܟܝ ܗܘ ܦܐܘܐ ܕܝܗܘܐ ܗܡܫܐ ܦܪܡܐ ܒܝܗ ܘܡܩܪܘܛܐ ܒܝܗ، ܐܘܢ ܝܠܗ ܦܝܫܢܐ ܠܐܒܕ ܙܒܢܐ. ܡܫܝܚܐ ܒܥܐ ܗܘܝܬܘܢ ܡܢܗ ܗܠ ܐܒܕ ܙܒܢܐ. ܡܢ ܗܕܟܐ ܡܢ ܚܘܒܗ ܗܘ ܓܘܪܐ ܝܠܗ ܡܩܪܘܛܐ ܘܦܪܡܐ ܒܝܢ، ܩܕ ܠܐ ܚܣܪܢ. ܠܐ ܟܪܒܝܬܘܢ ܡܢ ܡܫܝܚܐ ܐܝܓܗ ܕܝܠܗ ܡܥܒܘܪܢ ܓܘ ܐܝܩܘܬܐ ܚܕܟܐ. ܠܐ ܐܚܟܝ ܗܘ ܡܥܒܘܪܢ، ܐܝܓܗ ܕܝܠܗ ܒܩܒܠܐ ܕܐܝܩܘܬܐ ܐܬܝܐ ܥܠܢ، ܡܢ ܣܒܒ ܠܐ ܝܘܚ ܡܫܡܘܥܐ، ܒܣܦܝ ܠܢ ܠܐܟܐ ܘܠܐܟܐ ܩܕ ܚܕܟܐ ܦܪܬܠܗ ܥܝܢܬܐ ܕܝܢ، ܩܕ ܪܥܫܚ ܠܓܠܛܢ. ܠܐ ܟܪܒܝܬܘܢ، ܠܐ ܣܩܕܝܬܘܢ ܡܘܚܒ̈ܝ. ܐܚܬܘܢ ܝܬܘܢ ܨܦܝܐ ܒܣܒܒ ܕܚܒܪܐ ܕܗܘܡܙܡ ܠܝ ܥܡܘܟܘܢ. ܓܪܓܐ ܕ4: ܟܠܝܡܘܢ ܒܝܝ ܘܐܢܐ ܒܝܘܟܘܢ، اثبتوا في وأنا فيكم. ܗܠ ܡܫܝܚܐ ܝܠܗ ܓܘܢ ܘܐܚܢܢ ܓܘܗ، ܟܐ ܗܘܝܐ ܬܪܝ ܐܢܫ̈ܐ ܗܘܝ ܚܕ، ܥܒܝܪܐ ܚܕ ܓܘ ܕܗܘ ܐܚܪܢܐ ܗܕܟܐ، ܥܡܝܪܐ ܚܕ ܓܘ ܕܗܘ ܐܚܪܢܐ، ܟܐ ܗܘܝܐ؟ ܝܥܢܝ ܡܘܕܝ ܟܠܝܡܘܢ ܐܚܬܘܢ ܓܘܝ، ܓܘܝ ܝܥܢܝ في، ܘܐܢܐ ܓܘܘܟܘܢ، فيكم. ܐܚܢܢ ܝܘܚ ܓܘ ܡܫܝܚܐ، ܠܐ؟ ܓܘ ܓܠܛܝ̈ܐ 3:27، ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܐܚܬܘܢ ܕܥܡܕ ܠܘܟܘܢ ܒܡܫܝܚܐ، ܠܡܫܝܚܐ ܠܒܫ ܠܘܟܘܢ. So ܠܒܫ ܠܢ ܠܡܫܝܚܐ، ܝܥܢܝ ܝܘܚ ܓܘܗ. ܩܡ ܠܒܫܚ ܠܗ. ܐܝܓܗ ܕܝܬ ܒܠܒܫܐ ܓܘܠܐ، ܗܘܝܬ ܓܘ ܓܘܠܐ. ܕܘܙ ܝܢ ܠܐ؟ ܦܐܚܢܢ ܠܒܫ ܠܢ ܩܐ ܡܫܝܚܐ، ܦܐ ܝܘܚ ܓܘܗ. ܨܦܝܝ ܒܘܩܪܝ ܝܠܗ ܗܕܝܐ. ܐܝܟ ܡܫܝܚܐ ܐܝܟܐ ܝܠܗ ܗܕܝܐ؟ ܓܘ ܡܗܝܡܢܝܢ̈ܝ ܐܡܪܚ ܠܗ، ܓܘ قانون الإيمان. ܣܩ ܠܗ، ܬܝܒ ܠܗ ܡܢ ܝܡܝܢܐ ܕܒܒܗ. ܗܐ؟ So ܡܫܝܚܐ ܐܝܟܐ ܝܠܗ؟ ܬܝܒܐ ܡܘ؟ ܡܢ ܝܡܝܢܐ ܕܒܒܗ. ܐܝܓܗ ܕܐܚܢܢ ܝܘܚ ܓܘ ܡܫܝܚܐ، ܡܫܝܚܐ ܐܕܝܘܡ ܕܘܠܗ ܬܝܒܐ ܡܢ ܝܡܝܢܐ ܕܒܒܗ. ܡܘܕܝ ܝܠܗ ܒܦܠܚܐ ܡܫܝܚܐ؟ ܡܘ ܝܠܗ ܥܒܕܐ ܬܝܒܐ ܡܢ ܝܡܝܢܐ ܕܒܒܗ؟ ܦܪܦܘܠܐ ܒܒܒܗ ܩܕ ܡܪܚܡ ܥܠܢ ܘܦܚܠ ܚܛܝܬܢ ܘܩܛܝܗ ܠܐ ܨܠܐ ܥܠ ܪܫܢ. ܝܥܢܝ ܡܘ ܒܥܝ ܬܢܐ؟ ܟܠܝܡܘܢ ܓܘܝ ܘܐܢܐ ܓܘܘܟܘܢ. ܐܝܓܗ ܕܐܚܢܢ ܝܘܚ ܓܘ ܡܫܝܚܐ، ܡܫܝܚܐ ܥܒܕܐ ܝܠܗ represent ܩܬܢ ܩܡ ܐܠܗܐ ܒܒܗ. ܘܐܝܓܗ ܕܡܫܝܚܐ ܝܠܗ ܓܘܢ، ܐܚܢܢ ܥܒܕܚ represent ܩܡ ܕܘܢܝܐ. اثبتوا في، المسيح يمثلنا أمام الله الآب. أثبت فيكم، نحن نمثل المسيح أمام العالم. When I'm in Christ, He represents me before His Heavenly Father. When He is in me, I represent Him before the world. ܒܘܩܪܝ، ܕܐܟܝ ܝܠܗ ܡܡܬܘܠܢ، ܕܐܟܝ ܝܠܗ ܥܒܕܐ represent ܡܫܝܚܐ ܩܬܢ ܩܡ ܐܠܗܐ ܒܒܐ؟ Perfect. ܡܚܙܘܝܢ ܝܠܗ ܩܡ ܐܠܗܐ ܒܒܐ ܟܡܝܠ، ܕܠܐ ܓܠܛܐ، ܕܠܐ ܠܟܐ، ܕܠܐ ܠܘܡܐ، ܕܠܐ ܥܝܒܐ. ܡܚܙܘܝܐ ܝܠܗ ܚܕ ܫܟܠܐ ܪܒܐ ܫܦܝܪܐ ܩܡ ܒܒܗ. ܡܢ ܗܕܟܐ ܒܒܗ ܠܐ ܝܠܗ ܟܪܝܒܐ ܡܢܝ ܘܡܢܘܟܘܢ. ܗܠܐ ܕܘܟ ܒܚܝܐ، ܣܒܒ ܐܝܓܗ ܕܝܠܗ ܓܫܘܩܐ ܒܝܫܘܥ، ܐܚܢܢ ܝܘܚ ܛܫܝܐ ܓܘܗ. ܘܐܝܓܗ ܕܝܠܗ ܓܫܘܩܐ ܒܝܢ ܒܚܙܝܐ ܝܠܗ ܒܪܘܢܗ. ܡܢ ܗܕܟܐ ܒܒܐ ܐܚܟܝ ܡܢ ܚܕ ܝܠܗ ܪܙܝ ܘܠܐ ܝܠܗ ܟܪܝܒܐ، ܡܢ ܡܫܝܚܐ ܒܪܘܢܗ. ܠܒܫ ܠܝ ܩܐ ܡܫܝܚܐ، ܦܐ ܐܝܓܗ ܕܒܒܐ، ܐܠܗܐ ܒܒܐ، ܓܫܘܩܐ ܝܠܗ ܒܝܢ ܒܚܙܝܐ ܝܠܗ ܒܪܘܢܗ. ܐܝܓܗ ܕܒܚܙܝܐ ܝܠܗ ܒܪܘܢܗ، ܐܡܪܐ ܝܠܗ ܒܪܘܢܝ ܝܠܗ perfect، ܠܝܬ ܠܗ ܠܐ ܓܠܛܐ، ܠܐ ܚܛܝܬܐ، ܠܐ ܠܟܐ، ܠܐ ܠܘܡܐ. ܡܨܝܢ ܕܚܝܢ. ܝܥܢܝ representation، تمثيل، ܝܢ ܗܘ ܡܢܕܝ ܕܝܠܗ ܡܡܬܘܠܗ ܡܫܝܚܐ ܘܡܡܬܘܠܢ ܩܡ ܐܠܗܐ ܒܒܐ، ܒܡܘܕܝ ܫܟܠܐ ܝܠܗ ܡܡܬܘܠܢ، ܥܒܕܢ represent؟ ܒܚܕ ܫܟܠܐ ܪܒܐ ܕܟܝܐ، ܬܡܝܙ، ܫܦܝܪܐ، ܛܝܡܢܐ، ܚܠܝܐ، ܩܕܝܫܐ. ܒܘܩܪܝ ܝܠܗ، ܗܠ ܐܚܢܢ ܥܒܕܚ represent، ܗܠ ܐܚܢܢ ܡܡܬܘܠܚ ܩܐ ܡܫܝܚܐ ܗܪ ܒܕܗܘ ܦܨܠܐ ܩܡ ܕܘܢܝܐ؟ أما أنتم فرسالة مقروءة لدى جميع الناس، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܒܐܡܪܐ ܐܝܢܐ ܐܚܬܘܢ ܝܬܘܢ ܐܓܪܬܐ ܦܝܫܬܐ ܩܪܝܬܐ ܠܟܣ ܟܠ ܚܕ ܐܢܫܐ. ܝܬܘܢ ܐܓܪܬܐ ܩܪܝܬܐ. ܝܥܢܝ ܡܘ ܒܥܝ ܬܢܐ؟ ܐܢܫ̈ܐ ܕܐܝܐ ܕܘܢܝܐ ܠܐ ܝܢܐ ܩܪܝܐ ܟܬܒܐ ܩܕܝܫܐ. ܐܢܫ̈ܐ ܕܐܝܐ ܕܘܢܝܐ أصلاً ܠܐ ܝܢܐ ܬܚܡܘܢܐ ܡܘܕܝ ܝܠܗ ܒܐܡܪܐ ܝܘܚܢܢ، ܐܫܥܝܐ، ܕܢܝܐܝܠ، ܡܬܝ، ܡܪܩܘܣ، who cares؟ أصلاً ܠܐ ܝܢܐ ܬܚܡܘܢܐ ܐܦ ܙܐ ܒܘܬ ܡܫܝܚܐ. ܐܚܟܝ ܐܢܫ̈ܐ ܕܐܝܐ ܕܘܢܝܐ ܠܐ ܝܢܐ ܠܐ ܒܚܙܝܐ ܠܟܬܒܐ ܩܕܝܫܐ ܘܠܐ ܒܚܙܝܐ ܠܡܫܝܚܐ، ܒܚܙܝܐ ܝܢܐ ܩܬܘܟܘܢ. ܐܝܓܗ ܕܝܢܐ ܒܚܙܝܐ ܩܬܢ، ܗܠ ܥܒܕܚ reflect ܐܝ image ܕܡܫܝܚܐ؟ ܗܠ ܥܒܕܚ represent ܝܫܘܥ ܢܨܪܝܐ ܩܡ ܕܘܢܝܐ؟ ܝܢ ܒܟܠܝܐ ܝܢܐ ܒܐܡܪܐ ܝܢܐ ܐܦ ܐܢ ܟܪ̈ܣܛܝܢܐ، ܐܢ ܟܪ̈ܣܛܝܢܐ ܝܢܐ ܗܕܟܐ، ܦܐ ܐܘܦܢ ܐܝܬ ܗܘܐ ܠܝ ܬܚܡܢܬܐ ܕܚܕ ܝܘܡܐ ܗܘܢ ܗܘܐ ܟܪܣܛܝܢܐ، ܠܐ ܗܘܢ، ܡܒܝܘܢܐ ܐܘܐ ܡܫܝܚܐ ܕܝܗ ܠܐ ܝܠܗ ܨܦܝܝ. ܙܐ ܟܪ̈ܣܛܝܢܐ ܡܘ ܝܢܐ ܥܒܕܐ؟ ܟܠܗ ܩܝܡܐ ܚܕ ܕܪܩܘܒܠ ܕܗܘ ܐܚܪܢܐ. ܟܪ̈ܣܛܝܢܐ ܐܬܝ ܐܡܪܝ ܐܚܢܢ ܟܐ ܣܓܕܚ ܠܐܠܗܐ ܚܝܐ. ܟܪ̈ܣܛܝܢܐ ܐܬܝ ܐܡܪܝ ܐܚܢܢ ܐܝܬܠܢ ܐܠܗܐ ܗܘ ܕܘܙ. ܟܠܗ ܐܠܗ̈ܐ ܕܕܘܢܝܐ ܐܚܪܢܐ ܝܠܗ ܒܛܝܠܐ. ܬܘܕܝܬ̈ܐ ܕܕܘܢܝܐ ܝܢܐ ܒܛܝܠܐ. ܚܪܬܐ ܐܢ ܐܢܫ̈ܐ ܕܐܝܐ ܕܘܢܝܐ ܒܐܬܝ ܒܐܡܪܝ ܚܕ دقيقة ܐܚܘܢܝ. ܐܚܬܘܢ ܗܪ ܝܬܘܢ ܒܐܡܪܐ ܐܚܢܢ ܝܘܚ ܐܘܪܚܐ ܕܘܙ، ܘܡܫ ܐܚܢܢ ܝܠܗ ܐܠܗܐ ܕܝܢ ܗܘ ܚܝܐ ܘܕܘܙ ܘܠܝܬ ܚܕ ܐܠܗܐ ܐܚܪܢܐ، ܘܗܘ ܝܠܗ ܚܘܒܐ، ܘܗܘ ܝܠܗ ܪ̈ܚܡܐ، ܘܗܘ ܝܠܗ ܫܠܡܐ. ܚܙܚ ܕܘܟ ܓܫܘܩܐ ܓܘܘܟܘܢ ܚܕ ܩܝܡܐ ܕܪܩܘܒܠ ܕܗܘ ܐܚܪܢܐ. ܓܫܘܩܐ ܓܘܘܟܘܢ ܚܕ ܒܚܦܪܐ ܬܚܘܬ ܐܩܠܐ ܕܗܘ ܐܚܪܢܐ. ܓܫܘܩܐ ܓܘܘܟܘܢ ܚܕ ܩܝܡܐ ܗܘܝܐ ܕܫܡܢ ܕܗܘ ܐܚܪܢܐ. ܒܣܢܝܐ ܐܘܕܠܐ، ܒܚܦܪܐ ܬܚܘܬ ܐܩܠܐ ܕܐܘܕܠܐ، ܩܘܛܩܛܐ، ܘܟܠ ܚܕ ܓܘܘܟܘܢ ܒܐܡܪܐ ܐܢܐ ܕܘܙ ܘܐܢܐ ܕܘܙ. ܗܠ ܝܘܚ ܟܡ ܡܫܝܚܝ̈ܐ ܥܒܕܐ represent ܩܐ ܝܫܘܥ ܢܨܪܝܐ؟ ܡܐܟ ܕܝܠܗ ܐܘܢ ܥܒܕܢ represent ܩܡ ܐܠܗܐ ܒܒܐ. ܚܙܝܡܘܢ ܐܘܢ ܕܐܟܝ ܝܠܗ ܥܒܕܐ دفاع، defend ܩܬܢ ܩܡ ܒܒܐ. ܚܙܝܡܘܢ ܐܚܢܢ ܡܘܕܝ ܝܘܚ ܪܙܘܠܐ ܩܐ ܝܫܘܥ ܢܨܪܝܐ ܓܘ ܕܘܢܝܐ. ܓܪܓܐ ܕ5. ܐܢܐ ܝܘܢ ܕܠܝܬܐ ܘܐܚܬܘܢ ܝܬܘܢ ܦܥܘܢ̈ܐ. ܗܘ ܕܟܠܐ ܒܝܝ ܘܐܢܐ ܒܝܗ ܒܬ ܡܝܬܐ ܛܥܘܢܝܬ̈ܐ ܪܒܐ. ܣܒܒ ܠܐ ܒܕܝܝ ܠܐ ܡܨܝܬܘܢ ܗܝܟ ܡܢܕܝ ܥܒܕܝܬܘܢ. ܒܠܟܐ ܕܚܕ ܕܐܢܐ ܐܡܝܪ ܠܗ ܝܥܢܝ ܡܘܕܝ ܝܠܗ ܡܥܢܝܐ ܕܡܫܝܚܐ ܠܐ ܒܕܝܗ ܗܝܟ ܡܢܕܝ ܠܐ ܡܨܚ ܥܒܕܚ؟ ܝܥܢܝ ܡܥܢܝܘܗ ܐܢ ܐܘܢ ܠܐ ܐܬܐ ܐܢܐ ܗܝܟ ܡܢܕܝ ܠܐ ܡܨܢ ܥܒܕܢ. Of course، ܣܒܒ ܡܨܐ ܦܥܘܐ، فرع، غصن، ܡܨܐ ܥܒܕ ܚܕ ܡܢܕܝ ܐܝܓܗ ܕܗܘܐ ܩܛܝܥܐ ܡܢ ܐܝܠܢܐ؟ ܗܠܒܬ ܠܐ ܡܨܚ ܠܐ ܒܡܫܝܚܐ ܗܝܟ ܡܢܕܝ. ܡܢ ܣܒܒ ܐܘܢ ܝܠܗ أساس ܕܐܝܬܘܬܢ، وجود، existence ܕܝܢ. ܐܘܢ ܝܠܗ أساس ܕܚܝܘܬܢ. ܐܝܐ ܢܦܣ ܕܝܘܚ ܒܓܪܫܗ ܝܠܗ ܡܫܝܚܐ، ܡܘܚܒ̈ܝ. ܕܐܟܝ ܡܨܢ ܐܡܪܢ ܐܢܐ ܝܘܢ ܚܝܐ ܐܝܢܐ ܒܟܝܦܝ ܒܥܝܢ ܥܒܕܢ، ܟܘܡܐ ܕܒܥܝܢ ܥܒܕܢ ܒܥܒܕܢ ܠܗ. ܐܝܐ ܢܦܣܘܟ ܝܠܗ ܡܫܝܚܐ، ܒܡܘܕܝ ܐܘܪܚܐ ܡܨܬ ܐܡܪܬ ܩܕ ܐܢܐ ܒܟܝܦܝ ܝܘܢ؟ ܐܝܐ ܢܦܣ ܐܢ ܩܛܝܥܐ ܠܗ، ܐܝܕܢ ܐܢܬ ܡܨܬ ܥܒܕ ܒܟܝܦܘܟ؟ ܘܝܕܥܝܬܘܢ ܟܡܐ ܝܠܗ ܗܣܢܝܐ ܩܕ ܐܝܐ ܢܦܣ ܩܛܝܥ ܠܗ ܝܫܘܥ ܢܨܪܝܐ؟ Switch ܝܠܗ. ܠܐ ܝܠܗ ܣܢܝܩܐ ܠܐ ܩܐܡ، ܠܐ ܓܘܓ، ܠܐ ܒܓܒܓ. ܚܕ blink، ܚܕ ܒܣ ܦܬܠܬܐ ܕܒܠܗ ܥܠ ܚܕ ܡܢ ܡܠܐܟ̈ܗ ܐܢ ܙܥܘܪ̈ܐ، ܐܢܐ ܘܐܚܬܘܢ ܟܠܘܟܘܢ ܒܐܙܚ. ܡܢ ܗܕܟܐ ܡܘܚܒ̈ܝ، ܗܘ ܦܥܘܐ ܕܠܐ ܝܗܒܠ ܛܥܘܢܝܬ̈ܐ ܒܒܝ ܒܫܩܠ ܠܗ، ܠܐ ܐܡܝܪܗ ܒܡܩܪܛ ܠܗ. ܩܬܢ ܡܩܪܛ، ܩܐ ܦܥܘܐ ܒܫܩܠ. ܒܫܩܠ ܝܥܢܝ ܡܘ؟ ܡܢܝ ܒܐܡܪܐ ܝܠܗ ܩܐ ܕܗܘ ܐܢܫܐ، ܒܐܡܪܢ ܩܬܘܟ ܚܕ ܓܗܐ ܘܡܠܝܘܢ ܘܬܪܝ ܡܠܝܘܢ̈ܐ ܘ10 ܡܠܝܘܢ̈ܐ ܘ100 ܐܠܦ̈ܐ ܡܠܝܘܢ̈ܐ ܘܟܠܗ ܫܢ̈ܐ ܕܚܝܘܟ ܕܘܢ ܒܩܪܝܘܟ، ܐܡܪܢ ܩܬܘܟ ܬܐ ܒܬܪܝ. ܒܣܐ، ܦܠܘܛ ܡܢ ܕܗܝ ܐܘܪܚܐ ܕܝܘܬ ܒܓܘܓܐ ܓܘܗ. ܩܘܡ ܡܢ ܕܗܝ ܕܘܟܬܐ ܕܝܘܬ ܝܬܝܒܐ ܓܘܗ. ܬܐ ܒܬܪܝ، ܬܐ ܒܬܪܝ، ܬܐ ܒܬܪܝ. ܗܪ ܠܐ ܒܥܝܬ، ܗܪ ܠܐ ܒܥܝܬ، ܟܠܝܬ ܠܪܩܝܘܟ. ܕܝܘܟ ܚܘܫ ܒܪܩܝܘܟ، ܚܙܚ ܐܝܟܐ ܒܡܛܬ. ܒܫܩܠ ܠܗ ܝܥܢܝ ܒܫܒܩ ܠܗ، ܐܙܠ ܒܐܘܪܚܗ. ܩܕ ܚܙܐ ܐܝܟܐ ܝܐ ܐܘܪܚܐ ܕܝܠܗ ܟܠܝܐ ܪܩܝ، ܕܒܝܩܐ ܪܩܝ ܓܘܗ، ܚܙܚ ܐܝܟܐ ܡܡܛܝܐ ܠܗ. ܐܢ ܐܝܬܢ ܚܕ ܕܐܢܐ ܕܠܐ ܟܠܐ ܓܘܝ، ܒܬ ܦܐܫ ܪܘܦܐ ܠܒܕܪ ܟܐ ܦܥܘܐ، ܐܝܟ ܦܥܘܐ. ܬܠܬܐ ܡܢܕܝܢ̈ܐ ܒܐܬܝ ܥܠܗ، ܒܪܙ، ܓܡܥܝ ܠܗ ܘܒܪܦܝ ܠܗ ܓܘ ܢܘܪܐ ܩܕ ܝܩܕ. ܐܢ ܚܕ ܕܐܢܐ ܠܐ ܟܠܐ ܒܝܝ، ܦܐܫ ܪܘܦܐ ܠܒܕܪ ܐܝܟ ܕܗܘ ܦܥܘܐ، ܐܝܓܗ ܕܝܢܐ ܦܐܫ ܫܩܝܠܐ ܡܢ ܕܗܘ ܐܝܠܢܐ، ܡܘܕܝ ܐܬܝܐ ܒܕܗܘ ܩܝܣܐ، ܒܕܗܘ ܦܥܘܐ، ܐܝܓܗ ܕܫܩܠܝ ܠܗ ܡܢ ܐܝܠܢܐ، ܗܘ ܡܢܕܝ ܩܕܡܝܐ ܐܬܝܐ ܒܪܫܗ ܟܐ ܒܪܙ، ܗܘ ܡܢܕܝ ܕܬܪܝ ܟܐ ܓܡܥܝ ܠܗ، ܗܘ ܡܢܕܝ ܕܬܠܬܐ ܟܐ ܡܩܕܝ ܠܗ. ܐܡܪܚ ܚܕ ܐܝܠܢܐ ܐܚܪܢܐ، ܐܝܠܢܐ ܐܚܪܢܐ. ܐܝܠܢ̈ܐ ܐܚܪ̈ܢܐ، ܐܝܓܗ ܕܡܩܪܛܝ ܠܗܘܢ ܐܢ ܦܥܘܢ̈ܐ، فروع، أغصان. ܡܘܕܝ ܐܬܐ ܒܕܗܘ ܦܥܘܐ ܕܡܩܪܛܝ ܠܗ؟ ܡܘܕܝ ܗܘܐ ܒܝܗ؟ ܐܝܓܗ ܕܦܪܡܝ ܠܗ ܗܘ ܦܥܘܐ ܡܢ ܐܝܠܢܐ، ܡܘܕܝ ܗܘܐ؟ ܡܢܕܝ ܩܕܡܝܐ ܡܘܕܝ ܗܘܐ؟ ܟܐ ܒܪܙ. ܗܠ ܟܠ ܚܕ ܦܥܘܐ، ܗܠ ܟܠ ܚܕ غصن، ܟܠ ܚܕ branch ܕܦܐܫ ܡܘܩܪܛܐ، ܟܐ ܦܐܫ ܪܘܦܐ ܓܘ ܢܘܪܐ؟ ܗܐ؟ ܐܝܬܢ ܐܝܠܢ̈ܐ ܐܝܓܗ ܕܦܪܡܝ ܠܗܘܢ ܦܥܘܢ̈ܐ، ܡܘܕܝ ܬܪܨܝ ܡܢܗ؟ ܒܬܘ̈ܬܐ. ܕܘܙ ܝܢ ܠܐ؟ ܒܬܘ̈ܬܐ ܕܝܬܘܢ ܒܚܝܐ ܓܘܝܗܝ ܪܒܐ ܡܢܝܗܝ، ما شاء الله، ܐܘܣܬܪܠܝܐ ܝܠܗ ܡܠܝܬܐ. ܟܠܗ ܝܠܗ ܡܢ ܩܝܣܐ. ܐܘܐ ܩܝܣܐ ܡܐܝܟܐ ܐܬܐ ܠܗ؟ ܡܢ ܐܝܠܢܐ. ܐܘܐ ܩܝܣܐ ܕܐܟܝ ܐܬܐ ܠܗ؟ ܦܝܫܠܗ ܦܪܝܡܐ. ܐܝܓܗ ܕܦܝܫܠܗ ܦܪܝܡܐ ܡܘ ܗܘܐ ܠܗ؟ ܒܪܙ ܠܗ. ܒܪܙ ܠܗ ܝܥܢܝ ܡܘ؟ ܡܝܬ ܠܗ. ܐܝܢܐ ܐܦ ܙܐ ܕܒܪܙ ܠܗ، ܦܘܠܛ ܠܗ ܡܢܗ ܚܕ ܡܢܕܝ ܫܦܝܪܐ. ܝܕܥܝܬܘܢ ܡܘܚܒ̈ܝ، الإيلان الوحيد، the only tree، the only tree، ܕܦܥܘܐ ܕܝܗ ܠܝܬ ܠܗ ܚܕ ܦܝܕܐ، ܐܝܓܗ ܕܦܐܫ ܡܘܩܪܛܐ، ܐܚܟܝ ܩܐ ܢܘܪܐ، ܝܠܗ ܐܝܐ ܕܠܝܬܐ. ܝܥܢܝ ܡܘ ܒܥܝܬܢ ܝܫܘܥ ܢܨܪܝܐ؟ ܝܥܢܝ ܒܥܝܬܢ ܐܚܬܘܢ ܟܪ̈ܣܛܝܢܐ، ܐܚܬܘܢ ܕܝܬܘܢ ܐܣܝܪ̈ܐ ܒܝܝ، ܒܡܥܡܘܕܝܬܝ ܩܕܝܫܬܐ، ܒܫܡܝ ܩܕܝܫܐ، ܒܦܓܪܝ ܘܕܡܝ، ܒܕܡܝ ܕܝܠܗ ܒܓܪܝܐ ܓܘ ܘܪ̈ܝܕܘܟܘܢ، ܐܚܬܘܢ، you are good for absolutely nothing ܐܢ ܦܝܫܠܘܟܘܢ ܩܛܝܥܐ ܡܢܝ. ܝܢ ܩܬܝ ܦܠܚܝܬܘܢ، ܝܢ ܠܐ ܝܬܘܢ ܠܚܝܡܐ ܩܐ ܗܝܟ ܚܕ ܫܘܠܐ ܐܚܪܢܐ. ܐܢ ܦܝܫܠܘܟܘܢ ܦܪܝܡܐ ܡܢܝ، ܐܚܬܘܢ ܝܬܘܢ ܚܫܝܚ̈ܐ ܒܣ ܩܐ ܢܘܪܐ، ܣܒܒ ܗܝܟ ܡܢܕܝ ܦܝܕܐ ܠܐ ܦܠܛ ܡܢܘܟܘܢ، ܐܠܐ ܐܢ ܗܘܝܬܘܢ ܟܠܝܐ ܒܝܝ ܐܢܐ ܡܫܝܚܐ. ܘܕܪ ܡܢܝ ܢܘܪܐ ܝܠܗ. ܝܐ ܐܢܐ، ܝܐ ܡܘܬܐ. ܝܐ ܒܗܪܐ، ܝܐ ܚܫܟܐ. ܝܐ ܚܝ̈ܐ، ܝܐ ܡܘܬܐ. ܝܐ ܡܠܟܘܬܐ، ܝܐ ܓܗܢܐ. ܝܥܢܝ ܠܝܬ ܠܗ ܪܒܐ خيارات. ܦܠܐ ܪܒܐ ܬܚܡܢܝܬܘܢ ܐܡܪܝܬܘܢ ܗܐ، ܡܘܕܝ ܕܐܡܪܐ ܝܐ ܓܢܝ، ܐܙܠܢ ܒܬܪ ܡܫܝܚܐ، ܠܐ ܐܙܠܢ، ܒܠܟܐ ܕܐܢ ܠܐ ܐܙܠܢ ܒܗܘܝܐ ܒܘܫ ܨܦܝܝ. ܐܢܐ ܠܐ ܝܘܢ ܒܝܕܥܝܐ ܐܢ ܕܘܢܝܐ ܠܒܪ ܡܘ ܝܠܗ ܢܦܠܬܐ. ܡܘܚܒ̈ܝ، ܪܥܝܐ ܛܒܐ ܚܒܪܗ ܝܠܗ ܦܝܫܢܐ، فليكن الله هو العادل والكل كذابين. ܠܐ ܓܪܒܬ ܦܠܛܬ ܠܗ ܐܠܗܐ ܓܠܛܐ. ܠܐ ܗܘܐ ܘܠܐ ܡܨܬ ܗܘܐ ܓܠܛܐ. ܠܐ ܓܪܒܬ ܘܡܟܟܚܬ ܓܢܘܟ ܘܫܚܠܦܬ ܓܘ ܚܒܪܢܗ. It will never work. ܓܘܪܒܢ ܐܚܪܢܐ ܩܕܡ ܡܢܘܟ ܘܡܢܝ ܐܝܟܐ ܝܢܐ ܡܛܝܐ؟ ܢܘܪܐ. ܩܝܕܐ ܝܢܐ. ܡܠܟܐ ܫܠܝܡܘܢ ܐܬܐ ܠܗ ܓܘ ܣܦܪܐ ܕجامعة، Ecclesiastes، ܩܘܗܠܬ. ܡܘ ܐܡܝܪܗ؟ ܒܬܪ ܫܢ̈ܐ ܕܥܒܝܪ̈ܐ. ܐܡܝܪܗ ܠܝܬ ܗܘܐ ܚܕ ܡܢܕܝ ܕܥܝܢܝ ܚܙܐ ܠܗ ܘܠܐ ܩܡ ܫܩܠܢܗ. ܠܝܬ ܗܘܐ ܡܢܕܝ ܕܠܒܝ ܛܠܝܒ ܗܘܐ ܘܠܐ ܝܗܒ ܗܘܐ ܩܬܗ. ܟܠ ܚܕ ܡܢܕܝ ܥܒܕ ܠܝ. ܒܟܬܬ̈ܐ ܐܝܬ ܗܘܐ ܠܝ، ܚܘܪ̈ܝܬܐ ܐܝܬ ܗܘܐ ܠܝ، ܒܘܣܡܐ ܕܕܘܢܝܐ، ܡܠܟܐ ܡܠܟܐ ܝܢ ܗܘܐ، ܙܢܓܝܢ ܙܢܓܝܢ ܝܢ ܗܘܐ، ܥܩܠܕܪ ܗܘ ܩܕܡܝܐ ܕܟܠܗ، ܚܝܠܢܐ، ܕܐܟܝ ܠܐ ܗܘܢ ܚܝܠܢܐ ܘ300 ܒܟܬܬ̈ܐ ܬܓܒܘܪܐ. ܟܠ ܡܢܕܝ ܐܝܬ ܗܘܐ ܠܝ. ܐܝܢܐ ܡܘ ܐܡܝܪܗ ܓܘ ܣܦܪܐ ܕجامعة؟ ܐܡܝܪܗ الكل باطل، باطل الأباطيل، الكل باطل وقبض الريح، كل ما هو تحت السماء. ܟܠ ܡܢܕܝ ܝܠܗ باطل. ܟܠ ܡܢܕܝ ܕܒܥܐ ܠܝ ܥܒܕ ܠܝ، ܘܠܐ ܗܝܟ ܚܕ ܡܢܕܝ ܩܡ ܡܟܠܝ ܠܝ. ܐܝܢܐ ܚܪܬܐ ܦܘܪܡܝ ܠܝ ܚܕ ܡܢܕܝ، ܐܝܐ ܟܠܗ ܝܠܗ ܒܛܠܬܐ ܘܕܘܓܠܐ ܝܠܗ. ܚܕ ܡܢܕܝ ܝܠܗ ܒܣ. ܐܝܬܠܘܟ ܡܫܝܚܐ ܝܢ ܠܐ؟ ܐܝܬܠܘܟ ܚܒܪܐ ܕܐܠܗܐ ܓܘ ܠܒܘܟ ܝܢ ܠܐ؟ That's what's gonna remain forever. ܗܘ ܦܐܘܐ ܕܠܐ ܟܠܐ ܒܝܝ ܒܬ ܦܐܫ ܪܘܦܐ ܠܒܕܪ، ܒܪܙ ܓܡܥܝ ܠܗ، ܒܪܦܝ ܠܗ ܓܘ ܢܘܪܐ. ܣܒܒ ܐܚܬܘܢ ܦܐܘܢ̈ܐ ܕܡܢ ܐܝܠܢܐ ܕܕܠܝܬܐ، ܘܥܝܢܘܟܘܢ ܒܪܢܐ. ܗܘ ܕܝܠܗ ܐܣܝܪܐ ܒܡܫܝܚܐ، ܗܘ ܕܝܠܗ ܫܩܝܠܐ ܡܥܡܘܕܝܬܐ ܕܡܫܝܚܐ، ܠܐ ܠܚܡ ܩܐ ܗܝܟ ܚܕ ܫܘܠܐ ܐܚܪܢܐ ܐܚܟܝ ܕܡܫܝܚܐ. ܐܢ ܒܥܐ ܠܘܟ ܦܠܚܬ ܚܕ ܫܘܠܐ ܐܚܪܢܐ، won't work. Won't work. ܐܢ ܟܠܝ ܠܘܟܘܢ ܒܝܝ ܘܚܒܪܝ ܟܠܐ ܒܝܘܟܘܢ، ܒܬ ܛܠܒܝܬܘܢ ܟܠ ܡܢܕܝ ܕܒܥܝܬܘܢ ܘܒܬ ܗܘܝ ܠܘܟܘܢ. ܟܠ ܐܢܐ ܓܪܓܐ ܐܡܪܐ ܝܠܗ ܟܠܝܡܘܢ ܒܝܝ ܘܐܢܐ ܒܝܘܟܘܢ. ܗܘ ܕܟܠܐ ܒܝܝ ܘܐܢܐ ܒܝܗ ܒܬ ܗܕܟܐ ܘܗܕܟܐ. ܚܪܬܐ ܒܐܬܝܐ ܝܠܗ ܠܐܟܐ. ܡܘ ܝܠܗ ܒܐܡܪܐ ܓܪܓܐ ܕ7؟ ܐܢ ܟܠܝ ܠܘܟܘܢ ܒܝܝ. ܚܪܬܐ ܡܙܝܘܕܐ ܝܠܗ ܓܗܐ ܩܕܡܝܬܐ ܚܕ ܡܢܕܝ ܚܕܬܐ. ܘܚܒܪܝ ܓܘܘܟܘܢ ܟܠܐ، ܟܘܡ ܕܛܠܒܝܬܘܢ ܘܟܘܡ ܕܒܥܝܬܘܢ ܒܬ ܗܘܝ ܠܘܟܘܢ. ܝܥܢܝ ܟܠܝܬܐ ܓܘ ܡܫܝܚܐ ܒܣ ܠܐ ܝܠܗ ܡܠܝܢܬܐ ܟܘܡ ܕܛܠܒܢ ܒܫܩܠܢ. ܐܡܪܢ ܚܕܐ ܓܗܐ ܐܚܪܬܐ. ܝܥܢܝ ܟܠܝܬܐ ܓܘ ܡܫܝܚܐ ܘܗܘܢ ܓܘܝ ܠܐ ܝܠܗ ܡܠܝܢܬܐ ܒܣ ܩܕ ܟܘܡ ܕܛܠܒܢ ܒܫܩܠܢ. ܡܘܕܝ ܝܠܗ ܒܘܫ ܐܝܐ ܕܫܒܩ ܩܕ ܟܠ ܡܢܕܝ ܕܛܠܒܢ ܒܗܘܐ؟ ܐܝܓܗ ܕܚܒܪܗ ܟܠܐ ܒܝܝ. ܠܐ ܐܚܟܝ ܗܘ. ܟܠܝܬܝ ܓܘ ܡܫܝܚܐ ܘܡܫܝܚܐ ܓܘܝ ܡܘ ܝܠܗ ܝܗܒܝ؟ ܚܝ̈ܐ. ܩܡܘ؟ ܣܒܒ ܦܐܘܐ ܟܡܐ ܕܝܠܗ ܐܣܝܪܐ ܓܘ ܐܝܠܢܐ ܝܠܗ ܚܝܐ، ܘܗܘ ܕܝܠܗ ܚܝܐ ܝܗܒܠ ܛܥܘܢܝܬ̈ܐ، ܠܐ ܗܘ ܕܝܠܗ ܡܝܬܐ. So ܟܠܝܬܝ ܓܘ ܡܫܝܚܐ ܘܡܫܝܚܐ ܓܘܝ ܝܗܒܝ ܠܗ ܚܝ̈ܐ. ܐܚܟܝ ܚܒܪܐ ܕܡܫܝܚܐ ܟܠܐ ܓܘܝ ܝܗܒܝ ܠܗ ܟܠ ܡܢܕܝ ܓܘ ܕܐܢ ܚܝ̈ܐ. ܝܥܢܝ ܐܕܝܐ ܕܘܢ ܚܝܐ، ܒܥܝܢ ܗܘܢ ܕܘܟܬܘܪ. هل ܕܘܟܬܘܪܘܬܐ ܚܝ̈ܐ ܝܢܐ؟ No. ܕܘܟܬܘܪܘܬܐ ܝܠܗ طلب ܓܘ ܕܐܢ ܚܝ̈ܐ. ܐܝܓܗ ܕܒܟܠܝܢ ܓܘ ܡܫܝܚܐ ܗܘܝܢ ܚܝܐ. ܐܚܟܝ ܐܝܓܗ ܕܝܘܢ ܒܥܒܕܐ ܒܚܒܪܐ ܕܡܫܝܚܐ، ܐܢ ܐܡܪܢ ܒܥܝܢ ܗܘܢ ܕܘܟܬܘܪ ܒܥܒܕ ܠܝ. ܟܘܡ ܕܛܠܒܬ ܫܩܠܬ. ܡܫܝܚܐ ܠܐ ܕܪܐ ܒܚܒܪܗ. تطلبون ما تريدون. ܝܥܢܝ ܠܐ ܡܘܬܝ ܠܗ تخب، حد، limit، ܩܐ ܗܘ ܡܢܕܝ ܕܛܠܒܬ. ܟܘܡ ܕܛܠܒܬ ܫܩܠܬ. ܐܢ ܚܒܪܝ ܦܐܫ ܒܝܘܟ. ܝܥܢܝ ܐܢܐ ܡܫܝܚܐ ܝܘܢ ܡܢܗ، ܒܣ ܚܕ ܓܗܐ ܠܐ ܝܘܢ ܡܫܡܘܥܐ ܠܚܒܪܗ. ܦܡܢ ܗܕܟܐ ܠܐ ܝܠܗ ܟܠ ܡܢܕܝ ܕܝܘܢ ܒܛܠܒܗ ܗܘܝܐ ܝܠܗ. ܣܒܒ ܚܕ ܓܗܐ ܠܐ ܝܘܢ ܡܫܡܘܥܐ ܠܚܒܪܗ. ܕܐܟܝ ܕܐܦ ܐܢܐ ܠܐ ܝܘܢ ܒܘܫ ܡܫܡܘܥܐ ܠܟܠ ܚܕ ܚܒܪܐ، ܐܦ ܡܫܝܚܐ ܒܐܬܐ ܠܐ ܡܫܡܥ ܠܟܠ ܚܕ ܚܒܪܐ ܕܝܘܢ ܐܢܐ ܒܐܡܪܗ. ܐܚܟܝ ܐܢ ܝܘܢ ܒܥܒܕܐ ܒܚܒܪܐ ܕܡܫܝܚܐ، ܐܟܐ ܝܠܗ ܒܐܬܝܐ ܚܙܝ، ܣܒܒ ܓܪܓܐ ܕ8 ܚܙܝܡܘܢ ܐܕܝܐ ܒܐܬܐ. ܣܒܒ ܐܢ ܡܘܫܡܥ ܠܝ ܠܚܒܪܐ ܕܡܫܝܚܐ، ܡܘܕܝ ܝܘܢ ܒܗܘܝܐ؟ ܒܗܘܝܐ ܝܘܢ ܡܫܝܚܐ ܥܠ ܐܪܥܐ. ܐܢ ܚܝܐ ܠܝ ܓܘܗ ܘܡܘܫܡܥ ܠܝ ܠܚܒܪܐ ܕܝܗ، ܗܝ ܥܕܢܬܐ ܒܗܘܝܐ ܝܘܢ ܡܫܝܚܐ ܙܥܘܪܐ ܥܠ ܐܪܥܐ. ܐܝܓܗ ܕܗܘܢ ܡܫܝܚܐ ܙܥܘܪܐ ܥܠ ܐܪܥܐ، ܓܪܓܐ 8، بهذا، ܒܕܐܝܐ ܦܝܫܐ ܝܠܗ ܚܩܝܪܐ ܒܒܝ، ܕܐܬܝܬܘܢ ܒܛܥܘܢܝܬ̈ܐ ܪܒܐ ܘܕܗܘܝܬܘܢ ܬܠܡܝ̈ܕܝ. ܐܢ ܟܠܝܬܘܢ ܓܘܝ ܘܚܒܪܝ ܟܠܐ ܓܘܘܟܘܢ، ܝܥܢܝ ܥܒܕܝܬܘܢ ܒܚܒܪܝ، ܡܫܡܥܝܬܘܢ ܗܘ ܡܢܕܝ ܕܝܘܢ ܒܐܡܪܗ، ܥܒܕܝܬܘܢ ܒܕܗܘ ܡܢܕܝ ܕܝܘܢ ܒܦܩܕܗ ܩܬܘܟܘܢ، ܐܢ ܥܒܕ ܠܘܟܘܢ ܐܘܐ ܡܢܕܝ، ܒܒܝ ܦܝܫܐ ܝܠܗ ܚܩܝܪܐ. ܐܡܪܝ، ܒܩܪܢܘܟܘܢ ܟܟܪ̈ܣܛܝܢܐ، ܒܒܐ ܕܡܫܝܚܐ، ܗܐ؟ ܕܐܟܝ ܦܝܫ ܠܗ ܚܩܝܪܐ؟ ܡܘܕܝ ܝܠܗ ܚܩܪܐ ܕܒܒܐ؟ ܙܩܝܦܐ ܡܪܢܝܐ. ܙܩܝܦܐ ܡܪܢܝܐ ܡܘܕܝ ܝܠܗ ܡܘܚܒ̈ܝ؟ ܙܩܝܦܐ ܡܪܢܝܐ ܝܠܗ ܡܘ؟ ܡܘܬܐ. ܕܘܙ؟ ܠܐ ܐܡܝܪܚ ܟܡܐ ܓܗ̈ܐ. ܡܘܬܐ ܝܥܢܝ ܡܘ؟ ܝܥܢܝ ܐܢܐ ܐܚܪܢܐ ܠܝܬ. ܡܢܝ ܐܝܬ؟ ܒܒܝ. I don't exist. ܒܒܝ ܝܠܗ. ܝܥܢܝ ܒܥܝ ܬܢܐ ܡܠܟܐ ܕܡܠܟ̈ܐ، ܩܕ ܐܢܐ ܐܝܓܗ ܕܗܘܐ ܠܝ ܓܘ ܒܒܝ ܘܒܒܝ ܒܝܝ، ܣܒܒ ܐܢܐ ܐܡܝܪܝ ܒܒܝ ܕܐܟܝ ܕܐܢܐ ܘܐܢܬ ܝܘܚ ܚܕ. ܝܥܢܝ ܡܘ ܚܕ؟ ܝܥܢܝ ܐܢܐ ܒܝܘܟ ܐܢܬ ܒܝܝ. ܘܐܡܝܪܗ ܝܠܗ، ܩܪܝܡܘܢ ܠܗ ܝܘܚܢܢ، ܐܝ ܨܠܘܬܐ ܕܡܨܠܝܐ ܠܗ، ܒܒܝ ܕܐܟܝ ܕܐܢܐ ܘܐܢܬ ܝܘܚ ܚܕ، ܒܥܝܢ ܟܠ ܗܘܝ ܚܕ ܒܝܢ. ܐܝܓܗ ܕܡܠܟܐ ܕܡܠܟ̈ܐ ܒܐܡܪܐ ܝܠܗ، ܐܢ ܚܒܪܐ ܕܝܝ ܟܠܐ ܓܘܘܟܘܢ، ܝܥܢܝ ܡܘ؟ ܝܥܢܝ ܟܠ ܡܢܕܝ ܕܝܘܢ ܒܐܡܪܐ ܩܬܘܟܘܢ ܥܒܕܝܬܘܢ ܠܗ، ܗܝ ܥܕܢܬܐ ܒܗܘܝܐ ܝܬܘܢ ܡܘܕܝ؟ ܡܡܛܘܝܘܟܘܢ ܝܠܗ ܐܘܐ ܡܢܕܝ ܐܝܟܐ؟ ܠܚܩܪܐ. ܡܫܝܚܐ ܐܬܐ ܠܗ، ܗܠ ܥܒܕ ܠܗ ܚܕ ܡܢܕܝ ܒܚܒܪܐ ܕܓܢܗ؟ ܟܠ ܡܢܕܝ ܝܗܘܐ ܒܚܒܪܐ ܕܒܒܗ. So، ܚܒܪܐ ܕܡܫܝܚܐ ܚܒܪܐ ܕܡܢܝ ܝܠܗ؟ ܕܒܒܗ. ܐܝܓܗ ܕܥܒܕܢ ܒܚܒܪܐ ܕܒܪܘܢܐ ܕܐܠܗܐ، ܒܥܒܕܐ ܝܘܢ ܒܚܒܪܐ ܕܒܒܐ. ܐܝܓܗ ܕܥܒܕܐ ܝܘܢ ܒܚܒܪܐ ܕܒܒܐ، ܓܪܓ ܡܛܢ ܠܕܐܘܐ ܙܩܝܦܐ. ܐܘܐ ܙܩܝܦܐ ܡܘ ܝܠܗ؟ ܡܘܬܐ. ܝܥܢܝ أحيا لا أنا بل المسيح الذي يحيا فيا. ܝܥܢܝ ܐܢܐ ܓܪܓ ܡܛܢ ܠܕܗܝ ܕܪܓܐ ܐܚܪܢܐ، ܐܢܐ ܠܝܬ، ܡܫܝܚܐ ܐܝܬ. ܗܠ ܡܫܝܚܐ ܩܡ ܥܒܕ ܠܗ ܗܘ ܫܘܠܐ؟ ܗܐ. ܦܝܫ ܠܗ ܚܩܝܪܐ ܒܒܐ ܝܢ ܠܐ؟ ܗܐ. ܒܡܘܕܝ ܐܘܪܚܐ ܦܝܫ ܠܗ ܚܩܝܪܐ ܒܒܐ؟ ܗܩܘܬܐ ܕܒܒܐ ܦܝܫ ܠܗ ܡܘܕܥܪܬܐ ܩܬܗ. ܥܕܬܐ ܕܐܒܗ̈ܬܐ ܕܡܕܢܚܐ، ܐܢ ܚܙܝܬܘܢ ܨܠܘܬܐ ܕܨܦܪܐ، ܨܦܪܐ ܩܕܡܬܐ، ܕܐܟܝ ܝܢܐ ܡܘܬܒܐ ܐܢ ܡܙܡܘܪ̈ܐ، ܚܘܠܐ ܝܢܐ ܐܬܝܐ ܐܢ ܐܒܗ̈ܬܐ ܐܡܝܪܐ، ܚܙܚ ܐܘܐ ܡܙܡܘܪܐ ܕܘܠܗ ܫܦܝܪܐ، ܐܘܐ ܡܬܝ ܠܐܟܐ. ܐܘܐ ܡܙܡܘܪܐ ܕܘܠܗ ܫܦܝܪܐ، ܒܚܫܒܐ ܝܘܢ ܐܘܐ ܡܬܚ ܠܗ ܠܐܟܐ. ܠܝܬ ܗܕܟܐ ܡܢܕܝ. ܐܢ ܐܒܗ̈ܬܐ ܝܗܘܘ ܚܝܐ ܒܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܝܠܗ ܥܩܠܕܪܘܬܐ ܕܐܠܗܐ. ܝܗܒܐ ܠܗ ܥܩܠܕܪܘܬܐ ܩܕ ܐܘܦ ܨܠܘܬܐ ܡܘܬܒܐ ܝܢܐ ܒܚܪܝܙܐ، incredible. ܐܝܫܪܐ ܡܙܡܘܪܐ ܕܨܦܪܐ، ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ. ܫܒܚ ܝܥܢܝ ܚܩܪܐ، ܝܥܢܝ مجد. ܚܩܘܪܘܢ ܠܡܪܝܐ ܚܩܪܐ ܚܕܬܐ. ܬܚܡܢܝܬܘܢ ܒܕܐܝܐ؟ ܡܘܕܝ ܝܥܢܝ ܚܩܘܪܘܢ ܠܡܪܝܐ ܚܩܪܐ ܚܕܬܐ؟ ܐܡܢ ܝܠܗ، ܡܘܕܝ ܝܠܗ ܐܘܐ ܚܩܪܐ ܚܕܬܐ ܕܐܬܐ ܠܗ ܩܐ ܐܠܗܐ؟ ܡܘܚܒ̈ܝ، ܩܪܝܡܘܢ ܓܘ ܣܦܪܐ ܕܒܪܝܬܐ، ܚܙܝܡܘܢ ܟܬܒܐ ܩܕܝܫܐ ܕܐܟܝ ܝܠܗ. ܐܝܓܗ ܕܩܪܚ ܓܘ ܟܬܒܐ ܩܕܝܫܐ ܣܦܪܐ ܕܒܪܝܬܐ، تكوين، Genesis، ܩܦܠܐܘܢ ܩܕܡܝܐ، ܓܪܓܐ ܩܕܡܝܐ. ܒܪܫܝܬ ܐܠܘܗܝܡ ܒܪܐ ܠܗ ܠܫܡܝܐ ܘܚܪܬܐ ܐܪܥܐ. ܐܡܝܪܗ ܒܪܐ ܠܗ ܩܐ ܒܪܘܢܗ، ܚܠܝ ܠܒܘܟܘܢ. ܒܪܐ ܠܗ ܩܐ ܫܡܝܐ ܘܚܪܬܐ ܩܐ ܐܪܥܐ. Okay؟ ܫܡܝܐ ܝܥܢܝ ܡܘ؟ ܡܠܐܟ̈ܐ. ܣܒܒ ܗܠܐ ܟܘܟܒ̈ܐ ܡܢܕܝܢ̈ܐ ܠܝܬ ܗܘܐ، ܟܘܟܒ̈ܐ ܗܘܐ ܠܗܘܢ ܝܘܡܐ ܕܐܪܒܥܐ. So ܐܝܓܗ ܕܝܠܗ ܒܐܡܪܐ ܒܪܫܝܬ ܫܘܪܝܐ ܒܪܐ ܠܗ ܐܠܘܗܝܡ ܩܐ ܫܡܝܐ، ܝܥܢܝ ܡܠܐܟ̈ܐ. ܗܘ ܡܢܕܝ ܩܕܡܝܐ ܕܝܠܗ ܡܪܝܐ ܐܠܗܐ ܬܘܪܨܗ ܓܘ ܕܗܝ ܕܘܢܝܐ ܐܚܪܬܐ ܪܘܚܢܝܬܐ ܝܠܗ ܡܠܐܟ̈ܐ. ܘܒܪܐ ܠܗ ܐܪܥܐ، ܐܪܥܐ ܝܥܢܝ ܡܘ؟ ܝܥܢܝ ܐܬܐ ܠܗ ܩܕ ܥܒܕ ܩܐ ܒܪܢܫܐ. ܡܠܐܟ̈ܐ ܩܐ ܡܪܝܐ ܐܠܗܐ ܝܢܐ ܪ̈ܓܘܬܐ. ܗܝܟ ܥܕܢܐ ܡܪܐ ܠܐ ܡܨ ܦܐܫ ܚܩܝܪܐ ܒܪܓܐ. ܩܡܘܕܝ؟ ܣܒܒ ܪܓܐ ܐܝܬ ܠܗ ܗܩܐ. ܘܐܝ ܒܘܫ ܓܘܪܬܐ، ܪܓܐ ܠܐ ܝܠܗ ܐܙܕ. So ܐܘܦ ܐܝܓܗ ܕܪܓܐ ܐܬܐ ܬܢܐ ܩܐ ܡܪܐ ܕܝܗ، you are the best، ܠܐ ܚܕܐ ܗܘ ܡܪܐ، because ܝܕܥ ܐܘܐ ܪܓܐ ܓܪܓ ܐܡܪ ܐܘܐ ܚܒܪܐ، ܠܝܬ ܠܗ ܚܕ ܟܪܐ ܐܚܪܬܐ. ܐܚܟܝ ܐܝܡܢ ܗܘ ܡܪܐ ܟܐ ܦܐܫ ܚܩܝܪܐ؟ ܟܐ ܦܐܫ ܚܩܝܪܐ ܒܒܪܘܢܗ. ܡܢܝ ܝܠܗ ܗܘ ܒܪܘܢܐ ܕܡܘܣܩ ܠܗ ܚܩܪܐ ܗܘ ܩܕܡܝܐ ܚܕܬܐ ܩܐ ܒܪܝܢܗ؟ ܐܕܡ ܡܘܚܒ̈ܝ. ܐܝܓܗ ܕܐܕܡ ܫܡܛ ܠܗ ܚܒܪܐ ܕܐܠܗܐ، ܚܩܪܐ ܡܢ ܐܠܗܐ ܦܝܫ ܠܗ ܫܩܝܠܐ. ܗܘ ܚܩܪܐ ܡܢܝ ܡܕܥܪ ܠܗ؟ ܐܚܟܝ ܙܩܝܦܐ. ܐܝܓܗ ܕܐܬܐ ܠܗ ܒܪܘܢܐ ܕܐܠܗܐ ܫܩܠ ܠܗ ܠܦܓܪܐ ܐܢܫܝܐ، ܐܝܓܗ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܒܒܐ ܦܝܫ ܠܗ ܚܩܝܪܐ، because ܕܥܪ ܠܗ ܗܘ ܚܩܪܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܩܐ ܒܒܐ. ܒܪܢܫܐ ܫܘܪܐ ܠܗ ܡܫܒܘܚܐ ܠܒܪܝܢܗ ܒܕܐܘܐ ܙܩܝܦܐ، ܒܐܘܪܚܐ ܕܙܩܝܦܐ. ܝܫܘܥ ܢܘܨܪܝܐ ܐܡܝܪܐ ܠܗ ܩܕܡ ܐܣܩ ܗܘܐ ܠܙܩܝܦܐ، ܐܡܝܪܗ: ܒܒܐ، ܚܩܪܝ ܒܕܗܘ ܚܩܪܐ ܕܐܝܬ ܗܘܐ ܠܝ ܠܟܣܠܘܟ ܡܢ ܝܘܡܐ ܩܕܡܝܐ. Oh my goodness. ܝܥܢܝ ܡܘܕܝ ܚܩܪܝ ܒܕܗܘ ܚܩܪܐ ܕܐܝܬ ܗܘܐ ܠܝ ܠܟܣܠܘܟ ܡܢ ܝܘܡܐ ܩܕܡܝܐ؟ ܝܥܢܝ ܐܢܐ ܝܘܢ ܒܪܘܢܘܟ، ܒܒܝ، ܐܢܐ ܠܝܬ ܠܝ ܚܛܝܬܐ، ܐܢܐ ܠܐ ܡܨܢ ܥܒܕܢ ܚܛܝܬܐ، ܐܢܐ ܒܥܝܢ ܗܘ ܚܩܪܝ ܕܥܪ، ܗܘ ܐܝܩܪܝ ܕܥܪ، ܐܢܐ ܩܡ ܓܪܟܫܝ ܠܝ ܓܘ ܓܕܢ̈ܐ. ܐܢܐ ܩܡ ܡܬܝ ܠܝ ܓܘ ܚܫܒܘ ܓܘ ܪܝܙܐ ܕܚܛܝ̈ܐ. ܐܢܐ ܩܡ ܐܡܪܝ ܠܝ ܝܘܬ ܒܚܝܠܐ ܕܣܛܢܐ ܦܠܘܛܐ ܝܘܬ ܫܐܕ̈ܐ. ܩܡ ܠܝܡܝ ܠܝ، ܩܡ ܙܠܡܝ ܠܝ، ܩܡ ܓܪܓܫܝ ܠܝ، ܩܡ ܥܒܕܝ ܠܝ ܗܘ ܚܛܝܐ ܕܟܠ ܚܛܝ̈ܐ. ܩܒܝܠܐ ܠܝ ܩܐ ܒܘܬ ܚܛܪ ܕܗܘ ܚܩܪܐ ܕܥܪ ܗܘܐ ܕܝܘܟ ܡܢ ܐܕܡ. ܐܚܟܝ ܗܕܝܐ ܩܡ ܡܕܥܪܢ ܠܗ، ܓܪܓ ܚܩܪܐ ܕܒܪܘܢܘܟ ܗܘ ܕܝܗܘܐ ܡܢܘܟ ܡܢ ܝܘܡܐ ܩܕܡܝܐ ܕܥܪ. ܒܡܘܕܝ ܐܘܪܚܐ ܡܕܥܪ ܠܗ ܒܒܐ؟ ܒܪܘܢܝ ܡܩܡܢ ܠܗ ܡܢ ܓܘ ܕܡܝ̈ܬܐ ܘܫܒܩܢ ܟܠ ܕܫܡܢ̈ܗ ܟܘܫܐ ܬܚܘܬ ܐܩܠܗ. So ܗܕܝܐ ܐܬܚ، ܐܝܓܗ ܕܓܘܓܚ ܒܐܘܪܚܐ ܕܡܫܝܚܐ، ܡܫܝܚܝ ܐܢܐ ܓܘܘܟ، ܐܢܬ ܓܘܝ. ܡܘܕܝ ܐܬܐ ܠܗ ܒܪܝܫܘܟ؟ ܒܐܬܝܐ ܒܪܝܫܝ ܣܒܒ ܓܘܓܢ ܓܘ ܐܘܪܚܘܟ. ܒܒܝ ܡܘܕܝ ܐܬܐ ܠܗ، ܡܫܝܚܝ ܡܘܕܝ ܐܬܐ ܠܗ ܒܪܝܫܘܟ؟ ܩܡ ܠܝܡܝ ܠܘܟ، ܩܡ ܨܥܪܝ ܠܘܟ، ܩܡ ܟܡܪܝ ܠܘܟ، ܩܡ ܡܣܠܝ ܠܘܟ، ܩܡ ܡܟܦܝ ܠܘܟ، ܩܡ ܛܪܕܝ ܠܘܟ، ܩܡ ܦܠܛܝ ܠܘܟ ܐܝܐ ܓܢܒܐ، ܩܛܘܠܐ، ܕܓܠܐ، ܓܘܘܟ ܫܐܕ̈ܐ، ܩܡ ܦܠܛܝ ܠܘܟ ܟܠ ܡܢܕܝ ܣܪܝܐ، ܩܡ ܣܩܦܝ ܠܘܟ، ܩܡ ܡܣܩܝ ܠܘܟ ܫܘܠܚܝܐ، ܩܡ ܩܛܩܛܝ ܠܘܟ ܠܩܝܣܐ ܙܩܝܦܐ، ܦܝܫ ܠܘܟ ܡܣܠܝܬܐ ܕܟܠܗ ܕܘܢܝܐ. ܘܐܢܐ ܒܓܘܓܢ ܓܘ ܕܐܝܐ ܐܘܪܚܐ. ܩܒܠܢ ܐܘܦ ܐܢܐ ܦܝܫܢ ܡܘܣܠܝܐ؟ ܐܢ ܩܒܠ ܠܘܟ، من يصبر إلى المنتهى فسيحيا. ܐܡܝܪܗ كن أمينا إلى المنتهى فسوف أعطيك إكليل الحياة. سفر الرؤيا 2:10. ܗܘܝ ܡܗܘܡܢܐ ܗܠ ܦܪܩܬܐ ܒܝܗܒܢܘܟ ܟܠܝܠܐ ܕܚܝ̈ܐ. ܐܝܓܗ ܕܟܠܬ ܗܠ ܚܪܬܐ ܩܒܠܬ ܟܠܗ ܪܘܩܝܬ̈ܐ ܘܓܘܢܓܪ̈ܐ ܘܟܡܪ̈ܝܬܐ ܘܡܣܠܝܬ̈ܐ ܘܒܘܚܛܢ̈ܐ ܘܡܢܕܝܢ̈ܐ ܘܡܢܕܝܢ̈ܐ ܘܡܢܕܝܢ̈ܐ. ܩܒܝܠܐ ܠܘܟ، ܓܘܓ ܠܘܟ ܒܐܘܪܚܝ، ܐܘܪܚܝ ܡܡܛܝܐ ܠܘܟ ܠܙܩܝܦܐ. ܠܐܟܐ ܝܠܗ ܡܣܠܝܬܐ ܡܘܬܐ. ܐܝܢܐ ܐܝܓܗ ܕܥܒܕܬ ܠܗ ܚܒܪܐ ܕܝܝ، ܟܘܡ ܛܠܒܬ ܒܝܗܒܢܘܟ، ܡܩܡܢܘܟ ܡܢ ܓܘ ܕܡܝ̈ܬܐ ܘܒܫܒܩܢ ܟܠܗ ܕܘܢܝܐ ܒܪܟܐ ܩܡ ܐܩܠܬܘܟ. ܡܐܟ ܕܒܒܝ ܫܒܩ ܟܠܗ ܕܘܢܝܐ ܒܪܟܐ ܩܡ ܐܩܠܬܐ ܕܒܪܘܢܗ ܡܫܝܚܐ، ܐܦ ܐܢܐ ܡܫܝܚܐ ܒܫܒܩܢ ܐܢ ܕܫܡܢ̈ܐ ܕܝܢܐ ܩܝܡܐ ܕܪܩܘܒܠܘܟ ܒܐܬܝ ܒܪܟܝ ܘܛܠܒܝ ܦܘܚܠܐ ܡܢܘܟ. ܡܘܚܒ̈ܝ، ܚܙܝܡܘܢ ܝܫܘܥ ܢܨܪܝܐ، ܐܢܐ ܡܢ ܕܠܝܬܐ ܝܥܢܝ ܡܘ، ܝܥܢܝ ܡܘܨܠܝܐ ܠܗ ܓܢܗ ܠܚܕ ܐܘܪܚܐ ܡܟܦܬܐ، ܠܝܬ ܗܕܟܐ ܡܟܦܬܐ. ܕܠܝܬܐ ܝܠܗ ܡܟܦܬܐ، ܝܠܗ ܣܪܒܬܐ ܕܓܢܐ، ܝܠܗ ܨܠܢ ܒܘܫ ܡܢ ܪܓܐ ܕܪ̈ܓܘܬܐ ܐܘܢ. ܒܐܡܪܐ ܝܠܗ ܐܓܪܬܐ ܕܦܘܠܘܣ ܫܠܝܚܐ، ܐܡܪܐ ܝܠܗ ܒܝܘܡܢ̈ܐ ܐܚܪ̈ܝܐ ܒܐܬܝܐ ܝܠܗ ܐܠܗܘܬܐ ܒܫܪܝܐ ܝܠܗ ܓܘ ܡܪܥܐ ܕܡܪܬܝ ܡܪܝܡ، ܒܫܩܠܐ ܝܠܗ ܠܓܢܣܐ ܐܢܫܝܐ، ܒܗܘܝܐ ܝܠܗ ܒܪܢܫܐ ܓܘܢ. ܚܪܬܐ ܒܐܡܪܐ ܝܠܗ ܡܪܢ، ܐܡܪܐ ܝܠܗ ܒܗܘܝܐ ܝܠܗ ܐܝܟ ܚܕ ܪܓܐ. ܒܗܘܝܐ ܝܠܗ ܐܝܟ ܚܕ ܪܓܐ ܓܘ ܕܐܝܐ ܕܘܢܝܐ. ܐܘܢ ܡܘܕܝ ܝܠܗ؟ ܡܠܟܐ. ܕܘܙ. ܓܘ ܒܪܢܫܘܬܐ، ܗܘ ܕܪܓܐ ܒܘܫ ܓܘܪܐ ܝܠܗ ܡܠܟܐ. ܗܘ ܕܪܓܐ ܒܘܫ ܙܥܘܪܐ ܝܠܗ ܪܓܐ. So ܚܙܝܡܘܢ ܡܣܠܐ، ܚܙܝܡܘܢ ܡܟܦܬܐ ܕܡܘܟܦ ܠܗ ܡܫܝܚܐ ܓܢܗ. ܟܕ ܐܘܢ ܠܐ ܐܚܟܝ ܡܠܟܐ ܐܪܥܢܝܐ، ܐܠܐ ܡܠܟܐ ܕܟܠ ܡܠܟ̈ܐ، ܗܘ ܡܠܟܐ الوحيد ܕܝܠܗ ܫܪܝܪܐ ܓܘ ܫܡܝܐ. ܩܒܠ ܠܗ ܕܨܠܐ ܘܗܘܐ ܠܐ ܐܚܟܝ ܒܪܢܫܐ، ܐܝܢܐ ܗܘܐ ܗܘ ܪܓܐ ܕܟܠ ܐܢܫܐ. ܫܩܠ ܠܗ ܗܘ ܕܪܓܐ ܒܘܫ ܟܘܦܐ ܓܘ ܒܪܢܫܘܬܐ، ܠܐ ܓܘ ܫܡܝܐ. ܐܚܟܝ ܒܐܡܪܢܘܟܘܢ ܚܕ ܡܢܕܝ ܘܥܝܢܘܟܘܢ ܒܪܢܐ. أصلاً ܡܫܝܚܐ ܒܘܫ ܟܘܦܐ ܨܠܐ ܠܗ ܡܢ ܪܓܐ ܕܒܪܢܫܐ. ܝܕܥܝܬܘܢ ܡܘ ܗܘܐ ܠܗ؟ ܬܘܠܬܐ. ܩܪܝܡܘܢ ܡܙܡܘܪܐ ܕ22 ܓܪܓܐ ܕ6. ܡܙܡܘܪܐ ܕ22 ܫܪܘܝܐ ܝܠܗ ܒܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ؟ ܓܪܓܐ ܕ6 ܒܐܡܪܐ ܝܠܗ: ܐܢܐ ܬܘܠܥܢܐ ܘܠܐ ܒܪܢܫܐ، ܐܢܐ ܝܘܢ ܬܘܠܬܐ ܘܠܐ ܝܘܢ ܒܪܢܫܐ. أما أنا فدودة لا إنسان. ܬܘܠܬܐ ܝܥܢܝ ܡܘ؟ ܝܥܢܝ ܗܠ ܐܝܟܐ ܩܒܠ ܠܘܟ ܡܣܠܝܬܐ ܡܫܝܚܝ؟ ܗܠ ܐܝܟܐ ܩܒܠ ܠܘܟ ܡܟܦܬܐ ܡܫܝܚܝ؟ ܩܡܘ؟ ܣܒܒ ܒܥܝܢܘܟܘܢ ܒܘܫ ܡܢ ܓܢܝ. ܬܘܠܬܐ ܐܝܓܗ ܕܡܪܨܬ ܠܗ ܟܐ ܡܪܥܐ، ܟܐ ܨܪܚܐ، ܟܐ ܫܡܥܬ ܠܗ ܨܪܚܬܗ؟ ܡܫܝܚܐ ܦܝܫ ܠܗ ܡܪܝܨܐ، ܦܝܫ ܠܗ ܩܘܛܩܛܐ ܥܠ ܩܝܣܐ ܙܩܝܦܐ، ܨܪܚ ܠܗ، ܡܢܝ ܡܛܐ ܠܗ ܠܗܘܪܗ؟ ܗܝܟ ܚܕ، ܐܦ ܠܐ ܒܒܗ. ܗܪ ܓܘ ܕܗܘ ܡܙܡܘܪܐ ܐܡܪܐ ܝܠܗ: ܐܒܗܬܝ ܒܒܝ ܨܪܚ ܠܗܘܢ ܟܣܠܘܟ ܓܘ ܒܪܝܐ، ܩܡ ܫܡܥܬ ܠܗܘܢ ܩܠܝ، ܐܢܐ ܒܪܘܢܘܟ ܕܘܢ ܒܨܪܚܐ ܩܡ ܠܐ ܝܘܬ ܒܫܡܥܝ. ܝܥܢܝ ܠܐ ܐܚܟܝ ܒܪܢܫܐ، ܐܦ ܬܘܠܬܐ ܗܘܐ ܠܝ ܩܕ ܐܡܪܢ ܒܥܝܢܘܟܘܢ. ܐܚܪܢܐ ܡܘܕܝ ܐܚܪܢܐ ܥܒܕܢ ܩܕ ܡܙܒܛܢ ܒܥܝܢܘܟܘܢ؟ ܡܘܕܝ؟ ܕܟܠܝܡܘܢ ܓܘܝ ܘܫܒܘܩܘܢ ܚܒܪܝ ܟܠܐ ܓܘܘܟܘܢ، ܩܕ ܒܒܝ ܦܐܫ ܚܩܝܪܐ، ܩܕ ܦܐܫ ܚܩܝܪܐ، ܩܕ ܚܙܝ ܕܘܢܝܐ، ܚܙܝ ܡܫܝܚܐ ܓܘܘܟܘܢ. ܣܒܒ ܚܩܪܐ ܕܒܒܐ ܒܪܘܢܐ ܩܡ ܡܕܥܪ ܠܗ، ܘܐܝܓܗ ܕܒܪܘܢܐ ܩܒܠܬ ܠܗ ܘܚܒܪܐ ܕܒܪܘܢܐ ܩܒܠܬ ܠܗ، ܒܗܘܝܐ ܝܘܬ ܒܪܘܢܐ ܕܐܠܗܐ. ܐܝܓܗ ܡܚܙܘܝܐ ܝܘܬ ܫܘܦܪܐ ܕܒܒܘܟ ܩܡ ܕܘܢܝܐ. ܘܒܐܡܪܗ ܡܪܢ: ܒܬ ܚܙܝ ܠܒܗܪܘܟܘܢ ܕܝܠܗ ܓܘܘܟܘܢ، ܘܒܬ ܐܬܝ ܠܕܗܘ ܒܗܪܐ ܘܒܬ ܚܩܪܝ ܠܐ ܩܬܘܟܘܢ، ܒܒܘܟܘܢ ܕܝܠܗ ܓܘ ܫܡܝܐ. ܣܒܒ ܚܙܐ ܠܗܘܢ ܦܘܠܚܢܢܘܟܘܢ ܫܦܝܪ̈ܐ. ܐܘܢܓܠܝܘܢ ܕܝܘܚܢܢ 15. ܐܝܓܗ ܕܐܡܝܪܗ ܓܘ ܚܘܬܡܐ ܕ14، ܩܘܡܘܢ ܐܙܠܚ ܡܐܟܐ، ܝܥܢܝ ܒܥܝܢܘܟܘܢ ܫܚܠܦܝܬܘܢ. ܩܘܡܘܢ ܐܙܠܚ ܡܐܟܐ ܝܥܢܝ ܫܚܠܦ ܝܐ ܒܪܢܫܐ. ܒܡܘܕܝ ܐܘܪܚܐ ܫܚܠܦܢ ܡܫܝܚܝ؟ ܒܥܝܢܘܟ ܥܒܕ ܦܐܘܐ ܓܘ ܟܪܡܐ ܕܝܘܢ ܐܢܐ، ܓܘ ܕܗܝ ܕܠܝܬܐ. ܝܥܢܝ ܡܘ؟ ܒܥܝܢܘܟ ܡܝܬܬ ܡܢ ܕܗܘ ܒܪܢܫܐ ܥܬܝܩܐ. ܒܥܝܢܘܟ ܨܠܬ، ܒܥܝܢܘܟ ܩܒܠܬ ܡܟܦܬܐ، ܒܥܝܢܘܟ ܩܒܠܬ ܨܠܬ، ܐܢܝ ܟܘܟܒ̈ܐ ܕܝܢܐ ܪܘܫܢܘܟ ܫܠܘܚ ܠܗܘܢ. ܐܢܝ ܬܓܐ ܕܝܬ ܡܘܬܒܐ ܒܪܫܘܟ ܫܩܘܠ ܠܗ، ܚܩܪܐ ܝܠܗ ܕܒܒܘܟ ܠܐ ܝܠܗ ܕܝܘܟ. ܠܐ ܛܥܘܝ ܒܬܪ ܚܩܪܐ ܕܓܢܘܟ، ܛܥܘܝ ܒܬܪ ܚܩܪܐ ܕܡܫܝܚܘܟ. ܘܚܩܪܐ ܕܡܫܝܚܘܟ ܝܠܗ ܓܪܓܫܬܐ ܓܘ ܓܕܢ̈ܐ، ܘܙܩܦܬܐ، ܘܫܘܠܚܝܐ ܘܪܘܪܝܐ ܡܚܝܐ ܒܒܙܡܪܐ ܥܠ ܩܝܣܐ ܙܩܝܦܐ، ܐܢܫ̈ܐ ܡܣܚܘܪܐ ܒܝܗ. ܐܝܢܐ ܒܩܒܠܬ ܐܝܟ ܕܩܒܠ ܠܗ ܡܫܝܚܘܟ، ܩܒܠܬ، ܐܢ ܩܒܠܬ ܚܪܬܐ ܒܚܙܬ ܚܩܪܐ ܕܒܒܘܟ ܩܝܡܐ ܡܢ ܓܘ ܕܡܝ̈ܬܐ. ܗܕܝܐ ܚܘܫ ܐܙܠܝ ܓܚܟܝ ܒܡܫܝܚܐ، ܚܙܢ. ܟܠܝܡܘܢ ܚܝܠܢ̈ܐ ܒܡܫܝܚܐ ܡܘܚܒ̈ܝ. ܟܠܝܡܘܢ ܚܝܠܢ̈ܐ. ܩܝܡܚ ܠܨܠܘܬܐ ܕܚܘܬܡܐ ܣܓܘܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠܝ ܕܗܘܢ ܛܥܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܘܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܣܓܘܠܝ ܘܚܡܝ ܠܘܟܘܢ ܩܬܢ ܗܡܫܐ.